ܐܕܝܘܡ ܓܘ ܣܗܡܐ ܩܕܡܝܐ ܕܚܘܪܙܐ، ܒܥܝܢ ܗܡܙܡܢ ܒܘܬ ܚܕ ܛܒܐ ܚܕܬܐ ܕܦܠܝܛܐ ܝܠܗ ܓܘ ܚܩܠܐ ܕBible، ܓܘ ܚܩܠܐ ܕܟܬܒܐ ܩܕܝܫܐ. ܐܢܐ ܟܬܒ̈ܐ ܕܡܣܡܝ ܒܠܐ ܠܟܬܝܒ̈ܬܐ ܕܝܢܐ ܓܘ ܟܬܒܐ ܩܕܝܫܐ Bible، ܕܝܗܘܐ ܗܘܓܝܐ ܥܡܘܩܐ ܠܚܕܟܡܐ ܩܘܡܝܬ̈ܐ ܕܝܢܐ ܩܘܡܐ، ܝܥܢܝ ܩܘܡܝܬ̈ܐ ܬܫܥܝܬܢܝ̈ܐ ܕܝܢܐ ܩܘܡܐ. ܘܦܝܫܐ ܝܢܐ ܟܬܝܒܐ ܒܘܬ ܕܝܗ ܓܘ ܟܬܒܐ ܩܕܝܫܐ، ܝܥܢܝ ܐܘܪܝܬܐ، ܥܬܝܩܬܐ ܥܬܝܩܬܐ ܘܥܬܝܩܬܐ ܚܕܬܐ، ܝܥܢܝ Old Testament and New Testament. ܒܬ ܚܙܝܬܘܢ ܐܝܬܢ ܐܡܝܢܐܝܬ ܗܘܝܐ ܚܕ ܕܘܪܫܐ ܒܝܠܝܗܝ. ܚܕܟܡܐ ܡܢܗ ܕܝܠܢܐܝܬ ܐܢ ܡܠܦܢ̈ܐ ܕܥܕܬܐ ܡܫܝܚܝܬܐ ܠܐ ܡܘܕܝ ܒܣܝܩܘܡܐ ܬܫܥܝܬܢܝܐ، ܝܥܢܝ ܩܘܡܝܬ̈ܐ ܬܫܥܝܬܢܝ̈ܐ ܕܝܢܐ ܩܘܡܐ ܓܘ ܟܬܒܐ ܥܬܝܩܬܐ ܥܬܝܩܬܐ، ܝܥܢܝ Old Testament. ܝܥܢܝ ܠܐ ܡܣܡܝ ܒܠܐ ܥܠܗ، ignore ܥܒܕܝ ܠܗܘܢ ܐܢ ܣܝܩܘܡܐ، ܐܢ events. ܐܢܝ ܒܘܫ ܡܗܘܡܢܘܬܝܗܝ ܝܠܗ ܩܐ ܚܕܬܐ، ܝܥܢܝ New Testament. So ܓܘ ܕܐܢܝ ܕܘܪܫܐ ܕܐܢܐ ܡܝܬ، ܐܡܝܢܐܝܬ ܐܢܐ follow ܥܒܕܢ ܠܗܘܢ ܒܡܬܚܐ ܕܫܢ̈ܐ ܕܥܒܪ. ܚܕ ܟܬܒܐ ܫܡܗ Larry Pierce، Larry Pierce ܝܠܗ ܚܕ ܟܬܒܐ ܓܘ ܥܠܡܐ ܕܟܬܒܐ ܩܕܝܫܐ، ܝܥܢܝ Bible. ܪܒܐ ܡܢܗ ܡܚܕܝܗ ܐܝܬܢ ܗܕܝܐ، ܠܐܟܐ ܓܘ ܐܡܪܝܟܐ، ܓܘ ܐܬܪ̈ܘܬܐ ܐܚܪ̈ܢܐ. ܟܬܝܒܐ ܝܠܗ ܚܕ ܡܠܘܐܐ ܣܦܪܝܐ ܬܚܘܬ ܫܡܐ ܕܠܫܢܐ ܐܢܓܠܣܢܝܐ ܝܠܗ Evangelism, the Bible and the Assyrian Chronology. ܐܝܡܢ ܚܙܐ ܠܝ ܐܗܐ ܟܘܢܝܐ، ܗܝ ܥܕܢܐ ܐܢܐ ܘܝܪܐ ܕܓܘ ܡܘܚܐ ܕܝܝ plus or minus ܝܗܒܠܗ ܩܠ ܟܫܟܫܬܐ. ܣܒܒ ܐܢܐ ܟܡܐ ܫܢ̈ܐ ܗܘܝܢ ܒܐܡܪܐ ܩܐ ܕܝܘܟܘܢ ܩܕ ܓܘ ܟܬܒܐ ܩܕܝܫܐ ܕBible ܐܝܬܢ ܚܠܛܐ ܦܝܫܐ ܝܢܐ ܥܒܝܕܐ ܠܬܫܥܝܬܐ ܕܐܒܗ̈ܬܢ ܐܫܘܪ̈ܝܐ. ܩܐ ܛܘܦܣܐ ܣܝܩܘܡܐ ܕܡܠܟ̈ܐ ܫܘܚܠܦܐ ܝܢܐ، ܫܡܢ̈ܐ ܕܡܠܟ̈ܐ ܒܚܙܝܬܘܢ ܫܘܚܠܦܐ ܝܢܐ. ܗܝ event، ܗܝ ܩܘܡܬܐ ܕܝܠܗ ܩܘܡܬܐ، ܫܘܚܠܦܐ ܝܢܐ، ܡܘܝܐ ܝܢܐ ܫܘܚܠܦܐ ܓܘܗ. ܚܕ ܡܢ ܛܘܦܣܐ ܝܢܐ ܗܝ ܢܫܪܬܐ ܕܡܠܟܐ ܣܢܚܝܪܘ، ܒܪܘܢܐ ܕܣܪܓܘܢ ܬܪܝܢܐ ܕܥܒܝܕܐ ܠܗ ܥܠ ܠܓܫ ܘܥܠ ܐܘܪܫܠܡ. ܕܝܢܐ ܝܗܘܕܝ̈ܐ ܓܘ ܟܬܒܐ ܕܐܘܪܝܬܐ ܟܬܝܒܐ ܩܕ 183,000 ܡܢ ܓܘܢܩ̈ܐ ܓܝܣܝ̈ܐ ܕܐܫܘܪ̈ܝܐ، ܐܠܗܐ ܫܘܕܪܗ ܒܠܝܠܐ، ܡܠܐܟܐ ܫܘܕܪܗ ܗܘܐ ܚܕ ܡܪܥܐ ܓܘܗ، 185,000 ܓܘܢܩ̈ܐ ܕܐܬܘܪ̈ܝܐ ܗܪ ܒܗܘ ܠܝܠܐ ܦܝܫ ܠܗܘܢ ܩܛܝܠܐ. ܐܦܝܐ ܩܛܠܐ ܐܢܫ̈ܐ. So ܐܕܝܐ ܡܢ ܕܐܢܝ ܣܝܩܘܡܐ ܕܝܢܐ ܫܘܚܠܦܐ، ܘܐܗܐ ܠܝܛܬܐ، ܐܗܐ ܡܪܪܐ ܕܝܢܐ ܗܡܙܘܡܐ، ܗܝ ܐܘܪܚܐ ܕܝܢܐ ܗܡܙܘܡܐ ܕܪܩܘܒܠ ܕܐܘܡܬܢ ܐܫܘܪܝܬܐ ܝܗܘܕܝ̈ܐ، ܝܕܥܬ ܐܝܬܢ ܕܘܓܠܐ ܓܘܗ. ܐܦܢ ܟܬܝܒܐ ܝܢܐ ܓܘ ܟܬܒܐ ܩܕܝܫܐ، Old Testament، ܐܝܢܐ ܕܘܓܠܐ ܝܢܐ ܒܒܐ. ܟܡܐ ܣܒܛ ܝܕܥܝܘܚ ܩܐ ܕܝܘܟܘܢ ܠܕܐܗܐ ܩܬܐ ܕܣܢܚܝܪܘ. ܣܢܚܝܪܘ ܗܘ ܫܘܠܐ ܫܦܝܪܐ ܕܝܠܗ ܥܒܝܕܐ، ܡܘܒܢܝܐ ܗܘܐ ܩܐ ܕܝܗ ܚܕ obelisk، ܝܥܢܝ ܚܕ ܩܝܡܬܐ. ܟܠܗ ܐܢܝ ܦܠܫ̈ܐ، ܐܢܝ military campaigns ܕܝܗ ܟܬܝܒܐ ܝܠܗ بدقة ܥܠܗ. ܩܪܬ ܠܗ ܐܗܐ ܚܩܝܬܐ ܕܢܫܪܬܐ ܗܘܐ ܠܐܘܪܫܠܡ، ܡܕܒܩܬ ܠܗ ܡܢ ܕܐܗܐ ܚܩܝܬܐ ܕܢܫܪܬܐ ܕܣܢܚܝܪܘ ܠܐܘܪܫܠܡ، ܚܙܬ ܠܗ ܡܘܕܝ ܦܘܪܫܘܢܝܐ ܐܝܬܢ ܒܝܠܗ. ܐܗܐ ܡܝܩܪܐ Larry Pierce ܡܘܕܝ ܝܠܗ ܥܒܕܐ؟ ܥܒܕܐ ܝܠܗ ܥܩܒܬܐ ܠܟܬܝܒ̈ܬܐ ܕܥܠܡܢܕܪ̈ܐ ܐܚܪ̈ܢܐ، ܐܢ Assyriologists, archaeologists, biblical archaeology ܩܪܝ ܠܗ. ܕܝܢܐ ܒܠܒܛܫܐ ܬܫܥܝܬܐ ܕܝܢܐ ܟܬܝܒܐ ܕܝܗ ܓܘ Bible، ܘܐܢܝ ܣܝܩܘܡܐ ܡܘܕܒܩܐ ܡܢ ܣܝܩܘܡܐ ܕܡܠܟ̈ܐ ܕܐܬܘܪ̈ܝܐ. ܐܘܐ ܐܬܝܐ ܠܕܐܗܐ ܩܛܝܬܐ، ܩܕ ܐܢܝ ܫܢ̈ܐ، ܐܢܝ ܣܝܩܘܡܐ ܕܝܢܐ ܓܘ Bible، ܐܡܝܢܐܝܬ، ܝܥܢܝ ܗܡܫܐ، ܝܢܐ 40، 50 ܫܢ̈ܐ ܒܘܫ ܙܘܕܐ. 40، 50 ܫܢ̈ܐ ܝܢܐ ܒܘܫ ܙܘܕܐ. ܘܐܝܐ ܡܙܒܘܛܐ ܝܠܗ 100 ܩܐ 100، ܐܗܐ ܚܫܬܐ ܕܝܘܢܢ ܢܒܝܐ ܠܢܝܢܘܐ. ܓܘ ܬܫܥܝܬܐ ܦܝܫܬܐ ܟܬܝܒܬܐ ܩܕ ܝܘܢܢ ܢܒܝܐ ܚܫ ܠܗ ܠܢܝܢܘܐ ܒܥܕܢܐ ܕܐܫܘܪܒܢܝܦܠ. ܐܫܘܪܒܢܝܦܠ ܥܒܝܕܐ ܠܗ ܡܠܟܘܬܐ ܒܫܢܬܐ 669 ܘܠܒܪ ܐܡܪܚ ܠܗ. ܝܘܢܢ ܢܒܝܐ ܚܫ ܠܗ ܠܢܝܢܘܐ ܒܥܕܢܐ ܕܐܫܘܪ ܢܨܪܦܠ ܬܪܝܢܐ، ܫܢܬܐ 859 ܝܗܘܐ ܡܢ ܩܕܡ ܡܫܝܚܐ. ܡܕܒܩܝܬܘܢ ܠܗ ܣܝܩܘܡܐ ܝܘܢܢ ܢܒܝܐ ܐܝܡܢ ܕܝܗܘܐ ܦܠܚܐ ܓܘ ܫܘܠܐ ܕܝܗ، ܓܘ ܕܗܝ Northern Kingdom of Israel، ܥܕܢܐ ܕܝܘܪܒܥܡ، ܡܠܟܐ ܕܝܗܘܕܐ ܝܘܪܒܥܡ. ܒܚܙܝܬ ܝܘܪܒܥܡ ܫܢ̈ܐ ܕܡܫܬܐܠܢܘܬܗ ܠܦܘܬ ܨܚܨܝܬܐ ܕܐܗܐ ܡܝܩܪܐ، exactly the same ܫܢ̈ܐ ܝܢܐ ܗܕܝܐ ܡܢ ܫܢ̈ܐ ܕܐܫܘܪ ܢܐܨܪ ܦܠ ܬܪܝܢܐ ܕܝܗܘܐ ܚܟܘܡܐ ܓܘ ܢܝܢܘܐ، ܓܘ ܢܡܪܘܕ ܕܢܝܢܘܐ. ܝܥܢܝ perfect ܫܢ̈ܐ ܝܢܐ. ܩܕܡܬܐ ܗܠ ܕܐܗܐ ܡܠܘܐܐ ܐܘܐ ܕܝܠܗ ܟܬܝܒܗ، ܕܝܠܗ ܒܐܡܪܐ ܓܘ biblical archaeology ܟܬܝܒ̈ܬܐ، ܬܫܥܝܬܐ ܕܝܗܘܕܝ̈ܐ ܕܝܢܐ ܟܬܝܒܐ ܐܡܝܢܐܝܬ 40، 50 ܫܢ̈ܐ ܒܨܘܪܐ ܒܘܫ ܠܩܕܡܐ ܝܢܐ. ܗܕܝܐ ܦܝܫܬܐ ܡܘܙܒܛܬܐ، ܠܐ ܐܚܟܝ ܐܗܐ ܚܩܐ ܕܝܘܢܢ ܢܒܝܐ، ܐܝܢܐ ܪܒܐ ܚܩܝܬ̈ܐ. ܩܐ ܣܒܒ ܩܪܝܬ ܚܕ ܚܩܝܬ، ܚܙܝܬ ܝܗܘܕܝ̈ܐ ܒܐܡܪܐ ܝܢܐ ܩܘܡܬܐ ܝܠܗ ܦܠܢ ܫܢܬܐ. ܒܪܚܫܬ ܓܘ ܟܬܝܒ̈ܬܐ ܕܐܬܘܪ̈ܝܐ ܕܝܢܐ ܟܬܝܒܐ، ܐܢܝ ܒܟܬܒܐ ܝܢܐ ܚܕ ܫܢܬܐ ܐܚܪܬܐ. So، ܠܐ ܝܢܐ ܒܕܒܩܐ ܡܘܕܠܐ. ܘܐܢܐ ܝܕܥܢ ܩܡܘܕܝ ܝܗܘܕܝ̈ܐ ܐܗܐ ܡܣܠܐ ܥܒܝܕܘ ܝܢܐ. ܩܕ ܡܢܕܪܫ ܒܠܒܛܝ ܠܗ ܬܫܥܝܬܐ ܕܐܘܡܬܢ. ܐܝܢܐ ܗܘܐ ܒܣܝܡܐ ܐܗܐ Larry Pearce، ܙܐ ܡܘܕܝ ܝܠܗ ܒܟܬܒܐ. ܩܪܢ ܚܕܟܡܐ ܡܠܘܐܐ ܒܘܬ ܕܝܗ. ܚܕ article ܪܒܐ ܝܪܝܟܬܐ ܝܠܗ. ܓܘ ܚܕ ܕܘܟܬܐ ܒܐܡܪܐ، ܚܙܝ ܡܘܕܝ ܒܟܬܒܐ. حرفياً، ܒܠܫܢܐ ܥܪܒܝܐ. ܒܐܡܪܐ the biblical chronology is too long by about 40 to 50 years. ܝܥܢܝ ܚܕ ܡܢܕܝ ܟܠܢܝܐ ܝܠܗ. ܩܪܢ ܩܐ ܕܝܘܟܘܢ ܚܕ ܓܗܐ ܐܚܪܬܐ. The biblical chronology، ܝܥܢܝ ܣܝܩܘܡܐ ܕܝܢܐ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ، is too long by about 40 to 50 years. ܝܗܒܠܗ ܠܛܘܦܣܐ. ܝܗܒܠܗ ܠܬܠܬܐ ܣܝܩܘܡܐ ܕܝܢܐ ܒܠܒܛܝ ܝܗܘܕܝ̈ܐ، ܟܬܒ̈ܐ ܝܗܘܕܝ̈ܐ. ܚܕ ܣܝܩܘܡܐ ܝܠܗ ܫܢܬܐ ܕ841 ܡܢ ܩܕܡ ܡܫܝܚܐ. ܫܢܬܐ ܐܚܪܬܐ ܝܠܗ 853. ܚܕ ܫܢܬܐ ܐܚܪܬܐ ܐܝܬܢ 701 BC، before Christ، ܝܥܢܝ ܡܢ ܩܕܡ ܡܫܝܚܐ. ܫܢܬܐ ܕ841 ܓܘ ܐܘܪܝܬܐ ܟܬܝܒܐ ܝܢܐ ܒܘܬ ܕܐܢܝ ܫܪܬܐ ܕܫܠܡܢܣܪ ܬܠܝܬܝܐ، King of Assyria، ܕܝܠܗ ܥܒܕܐ ܚܕ ܫܪܬܐ ܠܝܗܘܕ، ܠܐܬܪܐ ܕܝܣܪ̈ܠܝܐ، ܘܬܡܐ ܒܟܬܒܐ ܝܠܗ ܓܘ ܚܕ obelisk، ܓܘ ܚܕ ܩܝܡܬܐ ܕܝܗ ܒܟܬܒܐ ܝܠܗ ܩܕ ܡܠܟܐ ܕܝܗܘܕܝ̈ܐ ܒܗܝ ܥܕܢܐ ܝܗܘܐ ܓܚܘ، ܕܐܗܐ ܓܚܘ ܒܕܒܩܘ ܠܗ ܝܚܣܪ، ܒܐܬܝܐ ܝܠܗ ܡܟܘܦܐ ܝܠܗ ܪܫܐ ܚܕܟܡܐ ܒܓܐ ܒܢܫܩܐ ܝܠܗ ܐܩܠܐ ܕܫܠܡܢܣܪ ܬܠܝܬܝܐ، ܘܝܗܒܠܗ ܝܠܗ ܕܫܢܐ ܩܐ ܫܠܡܢܣܪ ܬܠܝܬܝܐ ܩܕ ܠܐ ܩܛܠ ܠܗ. ܐܢܬ ܕܩܪܬ ܠܗ ܐܗܐ ܚܩܝܬ ܓܘ ܟܬܒܐ ܩܕܝܫܐ، Old Testament، ܚܙܝܬܘܢ ܣܝܩܘܡܐ ܫܘܚܠܦܘ ܝܢܐ، ܘܠܐ ܝܢܐ ܡܕܟܘܪܐ ܒܕܐܗܐ ܓܚܘ، ܚܫܒܢ ܫܡܗ ܓܚܘ ܝܠܗ، ܩܕ ܒܐܬܝܐ ܝܠܗ ܬܣܠܘܡܐ ܠܓܢܗ ܩܐ، ܗܠܒܬ ܡܠܟܐ ܫܠܡܢܣܪ ܬܠܝܬܝܐ ܒܕܒܩܘ ܠܗ، ܠܐ ܝܠܗ ܒܐܬܝܐ ܗܕܟܐ ܡܢ ܚܘܬ ܪܫܐ ܕܓܢܗ ܬܣܠܘܡܐ ܓܢܗ. ܩܕ ܐܢܝ ܠܐ ܝܢܐ ܡܕܟܘܪܐ ܓܘ ܟܬܝܒ̈ܬܐ ܕܝܗ ܩܕ ܗܝ ܐܘܪܚܐ ܕܕܐܟܝ ܓܚܘ ܬܣܠܘܡܐ ܠܓܢܗ ܩܐ ܐܫܘܪ، ܩܐ ܒܚܠܝܬܘܢ ܫܠܡܢܣܪ ܬܠܝܬܝܐ، ܘܕܐܟܝ ܝܠܗ ܡܟܘܦܐ ܪܫܐ ܘܫܟܠܐ ܕܐܗܐ ܡܟܦܬܐ ܕܪܫܐ ܡܫܚܬܐ ܕܐܩܠܐ ܕܫܠܡܢܣܪ ܬܠܝܬܝܐ ܡܚܙܘܝܐ ܝܢܐ ܠܕܗܝ ܩܝܡܬܐ ܕܡܘܫܟܚܐ ܠܗ ܓܘ ܡܕܝܢܬܐ ܕܢܡܪܘܕ. ܐܚܘܢܢ ܒܐܘܡܬܐ ܐܡܪܝܟܝܬܐ Larry Pearce ܒܐܡܪܐ ܝܠܗ، ܒܐܡܪܐ the date of 1841 is established by Jehu's payment of tribute to Shalmaneser III of Assyria in that year, and together with 853 becomes one of the basic dates in Hebrew history. ܐܢܐ ܝܗܘܕܝ̈ܐ ܡܘܕܝ ܝܢܐ ܚܝܫܐ، ܝܥܢܝ ܡܘܕܝ ܝܢܐ ܥܒܝܕܐ؟ ܐܗܐ ܣܝܩܘܡܐ ܕ841 ܘ853 ܟܠܗ ܩܘܡܝܬ̈ܐ ܬܫܥܝܬܢܝ̈ܐ ܕܝܢܐ ܩܘܡܐ ܓܘ ܕܗܝ ܡܠܟܘܬܐ ܕܝܗ ܒܢܝܐ ܝܢܐ ܠܕܐܢܝ ܬܪܝ ܣܝܩܘܡ̈ܐ. ܝܥܢܝ ܫܩܝܠܘ ܝܢܐ chronology ܕܝܗ، ܝܥܢܝ ܫܢ̈ܐ ܣܝܩܘܡܐ ܬܫܥܝܬܐ ܕܝܗܘܕܝܘܬܐ، ܡܢ ܕܐܗܐ ܫܢܬܐ 841 ܒܬܪ 853، ܐܝ ܫܢܬܐ ܐܚܪܬܐ ܝܠܗ 701. ܠܦܘܬ ܕܐܢܝ ܣܝܩܘܡ̈ܐ، 40، 50 ܫܢ̈ܐ ܚܝܫܐ ܝܢܐ ܠܩܕܡܐ. ܝܥܢܝ ܟܠ ܡܢܕܝ ܕܝܠܗ ܩܘܡܐ ܒܣܪܣܬܘܬܐ ܓܘ ܚܕ ܣܝܩܘܡܐ ܡܬܚܘܒܐ، ܐܢܝ ܗܘܩܝ ܝܢܐ ܗܩܬ ܝܢܐ ܡܘܬܒܐ ܝܢܐ 40، 50 ܫܢ̈ܐ ܠܩܕܡܐ. ܩܕ ܐܚܟܝ ܚܒܛܝ ܠܗ ܐܠܢ ܐܚܢܢ ܐܫܘܪ̈ܝܐ. ܩܕ ܐܡܪܝ ܐܗܐ ܡܢܕܝ ܕܝܠܗ ܩܘܡܐ، ܐܗܐ ܬܫܥܝܬܐ ܕܐܗܐ ܡܢܕܝ ܕܝܠܗ ܩܘܡܐ ܓܘܗ ܠܐ ܝܗܘܐ ܡܢ ܣܒܒ ܐܬܘܪ̈ܝܐ ܥܒܝܕܐ. ܕܘܠܐ ܚܕ ܐܢܫܐ ܟܠܗ ܐܢܐ ܕܘܓܠܐ ܦܠܘܛܐ ܠܦܬܐ. ܩܪܢ ܚܕ ܬܪܝ ܢܘܩܙ̈ܐ ܐܚܪ̈ܢܐ. ܒܐܡܪܐ Bible makes no mention of Jehu's payment of tribute to Assyria. But Shalmaneser III mentions that in the 18th year of his reign, ܝܢ ܚܟܡܬܗ, when his reign, received tribute of the men of Tyre, Sidon, and Jehu, the son of Omri. ܝܥܢܝ ܫܠܡܢܣܪ ܬܠܝܬܝܐ، ܓܘ ܕܐܗܐ chronology، ܐܗܐ ܟܬܝܒܬܐ ܕܝܠܗ ܒܟܬܒܐ ܕܐܗܐ ܢܫܪܬܐ ܕܝܗ ܕܝܠܗ ܥܒܝܕܐ ܠܐܘܪܫܠܡ، ܒܐܡܪܐ ܝܠܗ ܗܩܘܝܐ ܝܠܗ ܩܕ ܓܘ ܫܢܬܐ 18 ܕܚܘܟܡܐ ܕܝܗ، ܫܘܠܛܢܐ ܕܝܗ، ܥܒܕܐ ܝܠܗ ܐܗܐ ܢܫܪܬܐ ܠܐܬܪܐ ܕܝܗܘܕ، ܝܥܢܝ ܝܣܪ̈ܠܝܐ، ܬܡܐ ܩܒܘܠܐ ܝܠܗ ܕܫܢ̈ܐ ܡܢ ܡܠܟ̈ܐ ܕܝܗܘܐ ܓܘ ܡܕܝܢܬܐ ܕܬܝܪܝ، ܝܥܢܝ ܨܝܕܐ ܘܨܘܪ، ܓܘ ܡܕܝܢܬܐ ܬܝܪܝ ܘܨܝܕܢ، ܗܐ، ܨܝܕܢ ܘܨܘܪ، ܘܓܗܘ، ܫܡܗ ܐܨܠܝܐ ܐܡܪ ܓܗܘ ܒܪܘܢܐ ܕܥܘܡܪܝ. ܐܗܐ ܡܝܩܪܐ ܒܐܡܪܐ ܝܠܗ ܠܐܟܐ contradiction ܝܠܗ ܪܒܐ ܡܙܩܠܩܢܬܐ. ܩܡܘ ܝܗܘܕܝ̈ܐ، ܣܒܒ ܢܟܝܦܐ ܝܢܐ ܕܐܡܪܝ ܡܠܟܐ ܕܝܗܝ ܓܗܘ ܒܐܬܝܐ ܝܠܗ ܡܟܘܦܐ ܪܫܐ ܒܢܫܩܐ ܐܩܠܐ ܫܠܡܢܣܪ ܬܠܝܬܝܐ. ܐܗܐ ܩܕ ܫܘܚܠܦܘ ܝܢܐ ܐܘܦ ܙܐ ܣܝܩܘܡܐ ܢܘܒܠܘ ܝܢܐ ܚܕ 40 50 ܫܢ̈ܐ ܠܩܕܡܐ. ܘܡܬܘܝܐ ܝܠܗ ܠܘܡܐ ܠܕܐܢܝ ܟܬܒܢ̈ܐ، ܕܐܢܝ biblical archaeology ܕܗܡܙܡܝ، ܩܕ ܒܡܬܚܐ ܫܢ̈ܐ ܕܥܒܪ ܘܕܪܐ ܕܥܒܪ، ܟܠ ܐܢܐ ܩܕ ܚܒܝܛܐ ܝܢܐ ܚܘܪܒܫܐ ܝܢܐ ܡܘܕܠܐ. ܐܢܐ ܡܐܚܕ ܕܐܢܐ ܐܚܟܝ ܒܚܝܐ ܟܐ ܩܪܩܦܬܐ. ܚܙܚ ܐܗܐ ܣܝܩܘܡܐ ܕܐܗܐ ܩܘܡܬܐ ܠܩܘܡܬܐ ܠܐ ܝܠܗ ܒܕܒܩܐ ܐܨܠܢܐܝܬ ܡܢ ܕܗܘ ܣܝܩܘܡܐ ܕܝܢܐ ܐܬܘܪ̈ܝܐ ܟܬܝܒܐ ܠܕܐܢܝ ܠܘܚ̈ܐ ܕܛܝܢܐ، ܝܥܢܝ ܐܢܐ ܐܬܘܬ̈ܐ ܨܨܐ ܕܠܫܢܐ ܐܫܘܪܝܐ. ܐܝܢܐ ܗܕܝܐ ܫܟܠܐ ܒܓܠܝܐ ܝܠܗ. ܗܕܝܐ ܫܘܠܐ ܕܐܠܗܐ ܝܠܗ، ܐܢܐ ܡܢܕܝܢ̈ܐ ܦܠܘܛܐ ܝܠܗ. ܐܠܗܐ ܕܐܡܪ ܝܠܗ، it's about time. ܐܗܐ ܫܪܪܐ ܓܠܝܐ ܒܘܬ ܐܘܡܬܐ ܕܐܫܘܪܝܐ، ܕܝܠܗ ܙܠܡܬܐ ܩܐ ܟܡܐ ܕܪ̈ܐ، ܦܠܛܝ ܠܦܬܐ. ܩܪܚ ܡܢܕܝܢ̈ܐ ܐܚܪ̈ܢܐ. ܐܗܐ ܡܝܩܪܐ ܒܐܡܪܐ ܝܠܗ، however, remember that very few archaeologists are Christians, and most would reject the historicity and authority of the Word of God. ܒܐܡܪܐ ܝܢܐ، ܐܘ ܐܢܫܐ ܡܝܩܪܐ ܝܠܗ، ܒܐܡܪܐ ܓܘ ܕܐܗܐ ܚܩܠܐ ܕarchaeology ܠܝܬܢ ܪܒܐ Christian archaeologist. ܣܒܒ ܐܗܐ ܚܩܠܐ ܕarchaeology ܢܦܝܠܐ ܝܠܗ ܒܐܝܕܐ ܕܝܗܘܕܝ̈ܐ. ܗܪ ܐܗܐ ܚܩܠܐ ܕAssyriology. ܫܪܝܬܐ ܕܕܪܐ ܕ20 ܐܝܡܢ ܐܢܐ Assyriology ܫܘܪܐ ܒܟܬܒܐ ܒܘܬ ܕܐܗܐ ܡܫܟܚܝܬܐ ܚܕܬܐ ܕܐܬܘܪ̈ܝܐ، ܝܗܘܕܝܘܬܐ ܘܟܪܣܛܝܢܘܬܐ ܩܡ ܠܗ ܕܪܩܘܒܠܗ. ܣܒܒ contradict ܥܒܕܐ ܝܗܘܐ ܟܬܝܒ̈ܬܐ ܓܘ Old Testament، ܝܢ ܐܘܪܝܬܐ، ܟܬܒܐ ܕܐܘܪܝܬܐ. ܒܬܪ ܕܗܘ ܒܥܒܪܬܐ ܕܫܢ̈ܐ ܝܕܥ ܠܗܘܢ ܩܕ ܠܐ ܝܢܐ ܡܨܝܐ ܒܕܐܢܐ Assyriologist. So ܚܕ ܣܗܡܐ ܓܘܪܐ ܕܐܢܐ Assyriologist ܗܘܐ ܠܗܘܢ ܝܗܘܕܝ̈ܐ. ܩܕ ܥܒܪܝ ܗܘܘ ܓܘ ܚܩܠܐ ܕAssyriology from within، ܟܡ ܒܚܝ ܗܘܐ ܠܗ ܐܗܐ ܥܠܡܐ ܕAssyriology. ܫܘܚܠܦܐ ܥܒܕܝ ܗܘܘ ܘܡܘܢܬܝ ܠܗܘܢ ܒܕܐܝܐ مسألة. ܐܗܐ ܡܝܩܪܐ ܕܐܡܪܐ ܝܠܗ، ܒܐܡܪܐ ܓܘ ܕܐܗܐ ܚܩܠܐ ܕarchaeology، ܐܗܐ ܚܩܠܐ ܕܬܦܬܫܬܐ ܘܒܘܨܝܐ، ܦܠܛܬܐ ܕܥܬܝܩܐ ܡܘܚܐ ܕܥܦܪܐ، ܒܐܡܪܐ ܪܒܐ ܟܪ̈ܣܛܝܢܐ ܠܝܬܢ. ܝܥܢܝ ܒܚܒܪܐ ܐܚܪܢܐ ܒܐܡܪܐ ܝܠܗ ܐܗܐ علم، ܐܗܐ ܚܩܠܐ ܕܥܠܡܢܕܪܘܬܐ ܢܦܝܠܐ ܒܐܝܕ ܝܗܘܕܝ̈ܐ. ܕܝܢܐ ܐܢܣܢܝܢ̈ܐ ܩܕܡܝ̈ܐ ܕܐܫܘܪ̈ܝܐ. ܘܒܐܡܪܐ ܝܠܗ ܐܘܦܢ، ܝܥܢܝ ܟܪ̈ܣܛܝܢܐ، ܐܢ ܟܬܬܐ ܐܝܬܠܢ ܡܢܝܗܝ، ܒܐܡܪܐ ܐܝܕܝܗܝ ܬܚܘܬ ܟܐܦܐ ܝܠܗ، ܠܐ ܒܥܝ ܡܕܥܝ ܩܕ ܐܢܐ ܣܝܩܘܡ̈ܐ ܕܦܝܫܐ ܝܢܐ ܟܬܝܒܐ ܓܘ ܐܘܪܝܬܐ ܝܢ ܚܕܬܐ ܚܠܛܐ ܝܢܐ. ܣܒܒ ܕܐܟܝ ܐܢܝ ܒܟܠܝ ܓܘ ܦܬܐ ܕܗܡܙܡܬܐ ܕܐܠܗܐ؟ بالله عليك. ܗܡܙܡܬܐ ܝܠܗ؟ ܝܥܢܝ ܡܢ ܬܪܘܢܬܐ ܓܒܢܐ ܐܚܢܢ ܦܝܫܚ ܡܚܝܐ. ܡܢ ܝܗܘܕܝ̈ܐ ܒܝܕܥܝܐ ܝܘܚ ܩܡܘܕܝ. ܝܗܘܕܝ̈ܐ ܣܒܒ ܝܠܗ ܕܫܡܢ̈ܐ ܡܪܝܪ̈ܐ ܕܫܡܢ ܐܫܘܪܝܐ. ܡܢ ܟܪ̈ܣܛܝܢܐ ܕܐ ܦܝܫܐ ܡܚܝܐ، ܡܢ ܣܒܒ ܐܢܝ ܫܠܝܡܐ ܝܢܐ ܠܕܐܢܝ ܣܝܩܘܡ̈ܐ ܕܝܗܘܕܝ̈ܐ ܟܬܝܒܐ ܝܢܐ، ܩܕ ܐܢ ܦܠܛܝ ܡܢ ܕܗܝ ܐܘܪܚܐ، ܡܢ ܕܗܝ ܡܠܦܢܘܬܐ ܕܐܝܬܢ ܓܘ ܟܬܒܐ ܩܕܝܫܐ، ܐܝܟ ܕܐܢ ܒܩܝܡܐ ܝܢܐ ܕܪܩܘܒܠ ܕܗܡܙܡܬܐ ܕܐܠܗܐ. ܟܡܐ ܡܢ ܕܐܢܝ ܩܫܝܫ̈ܐ ܕܝܢ ܐܗܐ ܫܘܠܐ ܥܒܝܕܘ ܝܢܐ. ܟܡܐ ܡܢ ܕܐܢܝ ܩܫܝܫ̈ܐ ܕܝܢ ܐܗܐ ܫܘܠܐ ܥܒܝܕܘ ܝܢܐ. ܓܘ ܕܐܗܐ ܚܠܛܐ ܢܦܝܠܐ ܝܢܐ. ܐܘ ܐܢܫܐ ܕܘܠܗ ܒܓܠܝܐ ܐܠܗ. ܒܐܡܪܐ many churches ignore the historical portions of the Old Testament. as being unreliable. ܐܡܪܐ ܪܒܐ ܥܕܬ̈ܐ ܕܟܪ̈ܣܛܝܢܐ ignore، ܝܥܢܝ ܪܫܝܗܝ ܡܒܬܠܝ ܠܗ ܠܚܕ ܓܒܐ ܡܢ ܚܠܛܐ ܬܫܥܝܬܢܝܐ ܕܦܝܫܐ ܝܢܐ ܡܘܕܥܐ ܓܘ ܥܬܝܩܬܐ ܥܬܝܩܬܐ ܝܢ ܐܘܪܝܬܐ. ܣܒܒ ܐܢ ܫܪܝ ܗܡܙܘܡܐ ܫܪܝܪܘܬܐ، ܚܒܪ̈ܘܬܝ ܕܐܡܪܝ ܐܚܬܘܢ ܒܩܝܡܐ ܕܪܩܘܒܠ ܗܡܙܡܬܐ ܕܐܠܗܐ. ܘܐܢܐ ܢܒܝ̈ܐ ܝܗܘܕܝ̈ܐ ܨܦܝܝ ܫܘܠܐ ܥܒܝܕܐ ܝܢܐ. ܟܠ ܡܢܕܝ ܕܝܢܐ ܐܡܝܪܗ ܐܡܝܪܐ ܝܢܐ ܐܢܐ ܚܒܪ̈ܢܐ ܕܐܠܗܐ ܐܡܝܪܐ ܝܠܗ ܩܐ ܕܝܢ، ܐܚ ܐܡܪܚ ܩܐ ܕܝܘܟܘܢ. ܒܝܬܡ ܕܝ مثلا روح قول له، روح قول له تعال قول لي شي، قول له تعال قول لي. ܗܡܙܡܬܐ ܕܥܪܒܝܐ. ܝܥܢܝ ܚܘܫ ܐܡܘܪ، ܟܠ ܡܢܕܝ ܕܐܡܪܘܟ ܬܐ ܡܘܪܝ ܐܢܐ ܒܬ ܐܡܪܢ ܩܕ ܚܕ ܡܢܕܝ ܐܝܬܢ. ܓܘ ܠܫܢܐ ܥܪܒܝܐ. ܐܢܝ ܟܪ̈ܣܛܝܢܐ ܕܝܠܗ ܒܐܡܪܐ، ܐܢܝ ܡܠܦܢ̈ܐ ܟܪ̈ܣܛܝܢܐ، ܦܪܘܦܣܘܪ̈ܐ ܝܢܐ، ܥܠܢ̈ܐ ܥܕܬܢܝ̈ܐ ܕܟܪ̈ܣܛܝܢܐ، ܠܐ ܝܪܝ ܦܠܛܝ ܡܢ ܓܘ ܕܗܘ ܟܪܟܘܒܐ ܕܟܬܝܒ̈ܬܐ ܓܘ ܐܘܪܝܬܐ. ܣܒܒ ܡܬܝ ܠܗܘܢ ܐܠܗ ܩܕ ܐܢܬ ܕܐܟܝ ܒܩܝܡܐ ܕܪܩܘܒܠ ܗܡܙܡܬܐ ܕܐܠܗܐ. ܘܐܢܝ ܢܒܝ̈ܐ ܝܗܘܕܝ̈ܐ ܨܦܝܝ ܫܘܠܐ ܥܒܝܕܐ ܝܢܐ. ܟܡܐ ܝܢܐ؟ 40، 50 ܢܒܝ̈ܐ ܝܢܐ، 100 ܢܒܝ̈ܐ ܐܢܫܐ. ܓܘ ܟܠ ܡܬܐ ܬܘܠܗ ܚܕ ܢܒܝܐ ܕܓܢܗ. ܘܟܠܗ ܒܐܡܪܐ ܝܢܐ ܩܕ ܐܢܐ ܗܡܙܡܝܬ̈ܐ، ܝܥܢܝ ܐܝܟ ܕܝܢܐ ܐܠܗܐ ܗܡܙܘܡܐ ܡܢ ܦܘܡܐ ܕܝܗ. ܠܐ ܝܬܘܢ ܒܚܫܒܐ ܐܝܬ ܚܕܟܡܐ ܐܢܫ̈ܐ ܕܓܠܐ ܩܝܡܐ ܡܢ ܕܐܢܝ ܓܘ ܕܐܢܝ ܢܒܝ̈ܐ؟ ܢܒܝ̈ܐ ܕܓܠܐ؟ ܠܐ، ܐܠܗܐ ܒܓܢܗ ܐܡܝܪܗ ܩܝܡܝ ܓܘܘܟܘܢ ܢܒܝ̈ܐ ܕܓܠܐ. ܩܡܘ ܠܐ ܒܥܝܚ ܡܛܚ ܠܗ ܫܪܬ ܐܡܪܚ ܩܕ ܐܢܝ ܢܒܝ̈ܐ ܐܝܬ ܗܘܐ ܓܘܝܗܝ ܢܒܝ̈ܐ ܕܓܠܐ؟ ܠܐ، ܐܠܗܐ ܒܓܢܗ ܐܗܐ ܚܒܪܐ ܐܡܝܪܗ. ܐܢܐ ܣܓܘܢ ܕܐܕܝ ܫܡܝ ܟܐ ܡܨܢ ܕܐܢܝ ܫܓܠ ܒܠܘ ܚܝܠܐ. Many churches ignore the historical portions of the Old Testament as being unreliable. Yeah. ܝܗܒܠ ܠܗ ܚܕ ܛܘܦܣܐ ܐܚܪܢܐ. ܒܕܐܟܝ ܓܘ ܐܘܪܝܬܐ ܕܝܗܘܕܝ̈ܐ، ܫܡܢ̈ܐ ܕܡܠܟ̈ܐ ܕܐܬܘܪ̈ܝܐ، ܝܢ ܣܝܩܘܡܐ ܕܡܘܠܕܐ، ܦܝܫܐ ܝܠܗ ܫܘܚܠܦܐ، ܘܚܕ ܡܠܟܐ، ܒܚܙܝܬܘܢ ܐܝܬ ܠܗ ܬܠܬܐ ܐܪܒܥܐ ܫܡܢ̈ܐ. ܩܕ ܚܒܛܝ ܠܗ ܠܐܢܫ̈ܐ. ܝܗܒܠ ܚܕ ܛܘܦܣܐ. ܐܡܪܐ ܝܠܗ ܡܠܟܐ، ܗܘ ܐܚܪܝܐ ܕܗܘܟܡ ܠܗ ܓܘ ܒܒܠ، ܢܒܘܢܝܕܘܣ. ܢܒܘܢܝܕܘܣ. ܐܡܪܐ ܒܪܘܣܘܣ، ܗܘ ܒܝܠ ܪܫ ܝܫܘܥ، ܗܘ ܐܢܫܐ ܕܝܢ، ܗܘ ܟܬܒܢܐ ܕܬܫܥܝܬܐ، ܗܘ ܝܠܗ ܐܚܟܝ ܐܡܝܪܗ ܫܡܗ ܫܪܝܪܐ، ܢܒܘܢܝܕܘܣ. ܐܡܪܐ ܝܠܗ ܐܝܢܐ ܟܬܒ̈ܐ ܐܚܪ̈ܢܐ، ܡܐܟ ܗܝܪܘܕܘܣ، ܡܐܟ ܠܒܝܢܬܘܣ، ܡܐܟ ܐܒܝܕܝܢܘܣ، ܡܐܟ ܢܒܘܢܕܘܟܘܣ، ܘܡܐܟ ܕܢܝܐܝܠ، ܢܒܝ̈ܐ ܝܗܘܕܝ̈ܐ، ܒܩܪܝܐ ܝܢܐ ܒܫܡܐ ܕܒܠܫܨܪ ܝܢ ܒܠܬܙܪ. ܦܬܘܚܘܢ ܟܬܒܐ ܕܕܢܝܐܝܠ ܓܘ ܐܘܪܝܬܐ. ܗܘ ܩܐ ܫܡܐ ܫܪܝܪܐ ܢܒܘܢܝܕܘܣ ܠܐ ܝܠܗ ܒܩܪܝܐ ܫܡܗ ܫܪܝܪܐ. ܒܩܪܝܐ ܒܫܡܐ ܕܒܠܫܨܪ. ܠܐ؟ ܩܪܝܬܘܢ ܒܠܫܨܪ؟ ܐܘܐ ܒܠܫܨܪ ܝܠܗ ܗܪ ܢܒܘܢܝܕܘܣ، ܗܪ ܒܓܢܗ ܝܠܗ. ܐܘܦ ܙܐ ܚܕ ܫܡܐ ܐܚܪܢܐ ܡܦܠܘܚܐ ܝܢܐ، ܐܢܐ ܗܝܪܘܕܘܛܘܣ، ܠܒܝܢܬܘܣ، ܐܒܝܕܝܢܘܣ، ܟܠ ܫܡܢ̈ܐ ܕܒܣܡܟܐ ܬܪܩܐ ܝܢܐ، ܢܒܘܢܕܝܟܘܣ ܘܕܢܝܐܝܠ، ܩܐ ܢܒܘܢܝܕܘܣ ܚܕ ܫܡܐ ܐܚܪܢܐ ܡܘܬܒܐ ܝܢܐ ܐܠܗ، ܒܠܫܨܪ ܘܒܠܬܙܪ. ܘܐܘܐ ܢܒܘܢܕܝܘܣ، ܒܪܘܣܘܣ ܐܬܘܪܝܐ، ܕܝܠܗ ܒܟܬܒܐ ܓܘ ܒܒܠ، ܐܘܐ ܫܡܗ ܐܨܠܝܐ ܝܠܗ ܒܝܠ ܪܫ ܝܫܘܥ، ܒܪܘܣܘܣ، ܫܡܗ ܕܘܙ ܡܕܟܘܪܐ ܝܠܗ، ܢܒܘܢܕܘܣ، ܢܒܘܢܕܘܣ. ܘܐܗܐ ܢܒܘܢܕܘܣ ܩܪܝܬܘܢ ܬܫܥܝܬܐ ܒܓܢܗ ܒܐܡܪܐ ܝܠܗ ܝܡܝ ܝܗܘܐ ܡܢ ܢܝܢܘܐ. ܕܘܠܗ ܣܝܡܘ ܦܪܦܘܠܐ ܒܟܬܒܐ ܒܬܫܥܝܬܐ ܕܐܫܘܪܝܐ، ܕܐܟܝ ܐܢܐ ܡܠܟ̈ܐ ܐܚܪ̈ܝܐ ܕܐܬܘܪ̈ܝܐ ܕܗܘܟܡ ܠܗܘܢ ܓܘ ܒܒܠ. ܫܡܐ ܕܐܗܐ ܢܒܘܢܝܕܘܣ ܒܟܬܒܐ ܝܠܗ، ܒܐܡܪܐ ܝܠܗ ܐܗܐ ܡܕܟܘܪܐ ܝܠܗ ܓܘ ܟܬܝܒ̈ܬܗ ܩܕ ܝܡܗ ܝܗܘܐ ܡܢ ܢܝܢܘܐ. ܝܥܢܝ ܝܗܘܐ ܢܝܢܘܝܐ. ܚܕ ܫܡܐ ܐܚܪܢܐ ܕܝܢܐ ܒܘܠܒܛܫܘ. ܐܗܐ ܫܡܐ ܕܢܒܘܟܕܢܨܪ. ܚܕ ܫܡܐ ܪܒܐ ܝܪܝܟܐ. ܫܡܐ ܐܨܠܝܐ ܕܐܗܐ ܡܠܟܐ ܐܬܘܪܝܐ، ܕܝܠܗ ܐܘܦ ܗܘ ܓܘ ܟܬܝܒ̈ܬܗ ܡܕܘܥܐ ܟܡܐ ܝܠܗ ܡܗܘܡܢܐ ܩܐ ܐܠܗܐ ܐܫܘܪ، ܝܠܗ ܢܒܘ ܟܘܕܪ ܐܫܘܪ. ܢܒܘ ܟܘܕܪ ܐܫܘܪ، ܠܐ ܝܠܗ ܢܘܟܕܢܨܪ. ܝܗܒܢ ܠܘܟܘܢ ܛܘܦܣܐ ܐܚܪܢܐ. ܐܗܐ ܡܝܩܪܐ punchline ܕܝܗ ܓܘ ܕܐܗܐ article ܪܒܐ ܝܪܝܟܬܐ ܝܠܗ. ܐܢܐ ܒܬ ܐܬܝ ܠܝ ܥܕܢܐ ܕܥܬܝܕ ܩܕ ܟܠܢܐܝܬ ܥܒܪܢ ܓܘ ܕܐܗܐ article، ܦܫܩܢܗ ܩܐ ܕܝܘܟܘܢ، ܣܒܒ ܐܗܐ ܪܒܐ ܐܢܢܩܝܬܐ ܝܠܗ ܩܐ ܕܝܢ ܐܚܢܢ ܐܫܘܪ̈ܝܐ. ܬܕܝܐ ܪܝܫܚ ܡܢ ܫܢܬܢ ܓܘ ܫܪܐ ܕܕܘܪܐ 21، ܓܪܘܒܐ ܝܘܚ ܐܗܐ ܬܫܥܝܬܐ ܕܐܘܡܬܢ ܨܦܚ ܠܗ ܘܡܕܪܙܚ ܠܗ. ܐܗܐ ܡܝܩܪܐ ܒܐܡܪܐ ܝܠܗ: The main problem with all attempt to harmonize the Bible with the Assyrian chronology is the violence it does to the scriptures. ܕܐܡܪܐ ܝܠܗ ܩܕ ܐܢ ܡܕܒܩ ܠܗ harmonize ܥܒܕܚ ܠܗ ܣܝܩܘܡܐ ܕܝܢܐ ܓܘ ܟܬܒܐ ܩܕܝܫܐ ܡܢ ܣܝܩܘܡܐ ܕܡܠܟ̈ܐ ܕܐܬܘܪ̈ܝܐ، ܝܢ ܐܢܝ events، ܐܢܝ ܩܘܡܝ̈ܐ ܕܝܢܐ ܩܘܡܐ ܓܘ ܕܫܬܐ ܕܐܬܘܪ̈ܝܐ، ܗܝ ܥܕܢܐ ܚܕ ܡܚܝܬܐ ܪܒܐ ܚܝܠܢܬܐ ܟܬܒܐ ܩܕܝܫܐ ܒܬ ܦܐܫ ܡܚܝܐ. ܝܥܢܝ ܚܣ ܠܝ ܕܘܓܠܐ ܕܝܗܘܕܝ̈ܐ ܒܬ ܦܝܫܝ ܦܘܠܛܐ، ܐܨܠܢ ܐܝܟ ܕܐܡܪܝ ܠܗ ܥܪܒܝܐ ܒܬ ܦܝܫܝ فضيحة ܓܘ ܕܘܢܝܐ. ܐܡܪܐ ܐܗܐ ܝܠܗ ܡܣܠܐ ܩܕ ܪܒܐ ܐܢܫ̈ܐ ܠܐ ܝܢܐ ܒܝܪܐ ܐܗܐ ܫܘܠܐ ܥܒܕܝ ܠܗ. ܠܐ ܝܢܐ ܒܝܪܐ ܩܕ harmonize ܥܒܕܝ ܠܗ. Harmonize ܡܥܢܝܐ ܡܘܕܝ ܝܠܗ؟ ܝܥܢܝ ܗܘܝ ܫܘܝܐ، ܡܕܪܙܝ ܠܗܘܢ ܐܢܐ ܚܪܐ، harmonize ܥܒܕܝ ܠܗܘܢ ܐܢܐ ܣܝܩܘܡܐ ܕܓܘ ܐܘܪܝܬܐ ܘܣܝܩܘܡܐ ܡܢ ܬܫܥܝܬܐ ܕܐܘܡܬܢ ܐܫܘܪܝܬܐ. ܐܡܪܐ ܝܠܗ is the violence it does to the scriptures. ܝܥܢܝ ܐܡܪܐ ܝܠܗ ܒܬ ܥܒܕܝ ܚܕ ܢܗܩܘܬܐ ܪܒܐ ܓܘ، ܝܐ ܠܐ ܢܗܩܘܬܐ، ܒܬ ܥܒܕܝ ܚܕ ܚܝܒܘܬܐ ܠscriptures، ܝܢ ܟܬܝܒܝ̈ܬܐ ܕܝܢܐ ܟܬܝܒܐ ܓܘ ܟܬܒܐ ܩܕܝܫܐ. ܐܝܢܐ ܗܘ apparently doesn't care. ܗܘ ܫܡܗ ܡܘܕܝ ܝܠܗ؟ Larry Pierce، article ܟܬܝܒܐ ܝܠܗ 1 ܒܝܪܚܐ ܕܢܝܣܢ 2001. ܝܥܢܝ ܡܢ ܩܕܡ 12 ܫܢ̈ܐ ܟܬܝܒܐ ܝܠܗ article. ܒܣܡܬܐ ܚܬܢ ܐܬܘܪ ܡܠܟ، ܐܗܐ article ܫܘܕܪܐ ܠܗ ܩܐ ܕܝܝ، ܐܢܐ ܠܐ ܝܘܢ ܬܦܝܩܐ ܒܝܗ، ܗܠ ܕܐܗܐ ܫܘܕܪܐ ܠܗ ܩܐ ܕܝܝ. ܒܣܡܬܐ ܐܬܘܪ ܩܐ ܕܐܗܐ article. ܣܒܒ ܪܒܐ ܗܓܝܢ ܕܪܘܚܐ ܕܘܙܘܬܐ. ܝܥܢܝ ܐܢܐ ܪܒܐ ܡܢ ܚܕ ܓܒܐ ܚܕܝ ܠܝ ܘܡܢ ܚܕ ܓܒܐ ܦܫܡ ܠܝ. ܡܢ ܚܕ ܓܒܐ ܚܕܝ ܠܝ ܩܕ ܐܗܐ ܐܢܫܐ ܕܘܠܗ ܡܫܪܘܪܐ ܐܢܐ ܗܡܙܡܝܬ̈ܐ ܕܝܢ ܐܢܐ ܗܡܙܘܡܐ ܩܐ ܕܝܘܟܘܢ. ܩܐ ܣܝܩܘܡܐ ܕܚܟܡܬܐ ܕܡܠܟ̈ܐ ܕܐܬܘܪ̈ܝܐ ܦܝܫܐ ܝܠܗ ܒܘܠܒܠܟܐ، ܫܡܢ̈ܐ ܦܝܫܐ ܝܢܐ ܒܘܠܒܠܟܐ، ܚܘܝܛܐ ܚܘܪܒܫܐ ܓܘ ܐܘܕܠܐ، ܒܐܝܕܬ̈ܐ ܕܐܢܝ ܟܬܬ̈ܐ ܢܘܟܪ̈ܝܐ. ܐܗܐ ܡܝܩܪܐ ܬܪܝ ܡܢܕܝܢ̈ܐ ܐܢܢܩܝ̈ܐ ܐܡܪܐ ܝܠܗ ܩܐ ܕܝܢ. ܩܕ ܟܠ ܣܝܩܘܡܐ ܕܝܢܐ ܟܬܝܒܐ ܓܘ ܐܘܪܝܬܐ، 40، 50 ܫܢ̈ܐ ܠܩܕܡܐ ܝܢܐ ܚܝܫܐ. ܗܕܝܐ ܫܟܠܐ ܒܘܫ ܨܦܝܝ ܝܠܗ ܩܐ ܕܝܢ. ܣܒܒ ܐܢ ܐܡܪܢ ܗܘܐ ܩܕ ܝܘܢܢ ܢܒܝܐ ܒܥܕܢܐ ܕܐܫܘܪ ܢܨܪ ܦܠ ܬܪܝܢܐ ܚܫ ܠܗ ܢܝܢܘܐ، ܝܗܘܐ ܒܥܕܢܐ ܕܡܠܟܐ ܝܘܪܒܝܥܡ، ܕܝܗܘܐ ܚܟܘܡܐ ܓܘ ܡܠܟܘܬܐ ܐܝܣܪܝܠܝܬܐ. ܒܚܙܝܬ ܗܘܐ ܝܘܪܒܝܥܡ ܫܢ̈ܐ ܕܚܟܡܬܗ، ܣܒܒ ܥܕܢܐ ܕܝܘܪܒܝܥܡ ܝܗܘܐ ܓܘ ܐܝܬܘܬܐ ܚܟܘܡܐ، ܝܘܢܢ ܢܒܝܐ ܬܡܐ ܝܗܘܐ. ܐܘܐ ܝܗܘܐ ܢܒܝܐ ܕܗܝ kingdom ܕܝܘܪܒܝܥܡ. So ܗܪ ܐܢ ܥܕܢܬܐ ܝܠܗ، ܝܘܢܢ ܢܒܝܐ ܚܝܫܐ ܠܢܝܢܘܐ. ܒܚܙܝܬ ܗܘܐ ܠܗ ܬܫܥܝܬܐ ܕܝܘܪܒܝܥܡ، 40، 50 ܫܢ̈ܐ ܒܘܫ ܠܩܕܡܐ ܝܠܗ ܡܢ ܬܫܥܝܬܐ ܕܐܫܘܪ ܢܨܪ ܦܠ ܬܪܝܢܐ. ܗܕܝܐ harmonize ܦܝܫ ܠܗܘܢ ܥܒܝܕܐ. ܝܘܪܒܝܥܡ ܦܝܫ ܠܗ ܡܘܕܥܪܐ ܠܒܬܪܐ، ܝܠܗ ܒܕܗܘ ܣܝܩܘܡܐ ܕܐܫܘܪ ܢܨܪ ܦܠ ܬܪܝܢܐ. ܝܥܢܝ ܗܕܝܐ ܒܚܒܪܐ ܐܚܪܢܐ ܠܝܬܢ ܫܟܘܬܐ ܗܝܟ ܩܕ ܝܘܢܢ ܢܒܝܐ ܚܝܫܐ ܝܠܗ ܠܢܝܢܘܐ، ܗܝ ܡܫܚܕܬܗ ܝܗܘܐ ܒܥܕܢܐ ܕܐܫܘܪ ܢܨܪ ܦܠ ܬܪܝܢܐ. ܗܝ ܣܗܕܘܬܐ ܕܬܪܝ ܡܘܫܟܚܐ ܠܢ ܩܐ ܕܝܘܟܘܢ ܐܪܩܝܬܐ ܕܐܬܘܪ ܝܗܘܐ ܐܝܡܢ ܩܪܝܐ ܠܝ ܩܐ ܕܝܘܟܘܢ ܣܦܪ ܚܝܘܬܐ ܕܐܫܘܪ ܢܨܪ ܦܠ ܬܪܝܢܐ، ܕܝܠܗ ܥܒܪܐ ܓܘ ܚܪܗܬܐ ܙܒܢܐ ܒܚܕ ܐܝܕܐ ܩܫܝܬܐ ܡܚܝܐ ܠܕܐܢܝ ܕܫܡܢ̈ܗ. ܒܨܠܚܐ ܝܠܗ ܓܠܕܐ ܕܐܢܝ ܕܫܡܢ̈ܐ، 2000 ܓܢܬ̈ܐ، ܓܠܕܐ ܒܢܫܛܐ ܝܠܗ. ܚܕܟܡܐ ܡܢܕܝܢ̈ܐ ܥܒܕܐ ܝܠܗ ܐܗܐ ܡܠܟܐ، ܐܝܢܐ ܓܘ ܕܐܢܝ 10 ܫܢ̈ܐ ܐܚܪ̈ܝܐ ܕܡܠܟܘܬܗ، ܐܗܐ ܐܢܫܐ ܫܚܠܘܦܐ ܝܠܗ. ܗܘܐ ܠܗ ܚܕ ܐܢܫܐ ܕܐܠܗܐ، ܓܘ ܬܫܥܝܬܐ ܒܟܬܒܐ ܝܠܗ. ܝܥܢܝ ܡܢ ܢܓܣܬܢ ܫܚܠܘܦܐ ܝܠܗ، ܗܘܐ ܠܗ ܚܕ ܚܘܫ ܐܢܫܐ، ܐܗܐ ܐܢܫܐ ܒܬܝܒܐ ܓܘ ܒܝܬܗ، ܓܘ ܩܨܪܗ ܬܡܐ ܓܘ ܢܝܢܘܐ، ܡܥܡܘܪܐ ܡܕܝܢܬܗ ܚܕܬܐ، ܥܒܕܐ ܚܠܡܬܐ، ܛܒܬܐ ܩܐ ܐܢܫ̈ܐ ܐܚܪ̈ܢܐ. ܘܣܒܒ ܕܐܗܐ ܫܘܚܠܦܗ، ܐܢܐ ܒܬ ܚܫܒܢ ܝܥܢܝ ܓܠܝܐܝܬ ܗܕܝܐ ܗܕܟܐ ܝܠܗ، ܝܠܗ ܗܝ ܚܫܐ ܕܝܘܢܢ ܢܒܝܐ ܬܡܐ. ܐܕܝܐ ܐܡܪܝ ܩܕ ܐܫܘܪ̈ܝܐ، ܚܕ ܣܒܒ ܝܘܢܢ ܢܒܝܐ ܚܫܐ ܬܡܐ، ܘܐܢܝ ܬܘܒ ܠܗܘܢ، ܝܗܘܐ ܣܒܒ ܪܘܚܩܢܐ ܝܗܘܐ ܡܢ ܐܘܪܚܐ ܕܐܢܫܘܬܐ، ܡܢ ܐܘܪܚܐ ܕܐܠܗܐ. ܐܝ ܫܪܬܐ ܝܠܗ. ܐܝܢܐ ܐܢ ܡܕܒܩܬ ܠܗ ܬܫܥܝܬܐ ܕܝܘܢܢ ܢܒܝܐ ܡܢ ܐܫܘܪ ܒܢܝܦܠ، ܐܝܟ ܕܟܬܝܒܐ ܝܢܐ ܐܢܝ ܟܬܒ̈ܐ ܝܗܘܕܝ̈ܐ، ܠܐ ܚܣܬ ܗܝܟ مقارنة، ܝܥܢܝ harmonize ܠܐ ܡܨܘܬ ܠܗ ܡܘܕܠܐ. ܬܟܪܝܬܘܢ ܐܗܐ ܡܢܕܝ ܠܐܟܐ ܐܡܝܪܢ ܩܐ ܕܝܘܟܘܢ ܓܘ ܩܝܛܬܐ، ܟܡܐ ܫܢ̈ܐ ܡܢ ܩܕܡ ܐܕܝܐ. ܗܕܝܐ ܒܚܙܝܐ ܝܘܚ ܒܡܫܟܚܬܐ ܕܐܢܝ ܟܬܝܒ̈ܬܐ، ܕܐܢܝ ܥܠܡܢܕܪ̈ܐ، biblical archaeology، ܐܗܐ field ܕܩܪܝ ܠܗ، ܘAssyriology. ܗܕܝܐ ܫܟܠܐ ܒܘܫ ܒܗܪܘܢܐ ܝܠܗ ܩܐ ܕܝܢ. ܠܐ ܩܐ ܕܝܢ، ܐܝܢܐ ܩܐ ܕܐܢܝ ܟܬܒ̈ܐ. ܐܗܐ ܕܘܠܗ ܟܬܝܒܐ ܚܪܬܐ ܟܕ ܒܚܙܝܐ ܝܬܘܢ ܟܡܐ ܝܪܝܟܬܐ ܝܠܗ، The Bible and Assyrian Chronology. ܗܘ ܡܢܕܝ ܬܪܝ ܒܥܝܢ ܗܡܙܡܢ ܒܘܬ ܕܝܗ، ܓܘ ܕܐܗܐ ܣܗܡܐ ܕܚܘܪܙܢ. ܪܒܐ ܓܗ̈ܐ ܗܘܡܙܡ ܠܢ ܒܘܬ ܕܝܗ ܒܡܬܚܐ ܕܝܪܚܐ ܕܥܒܪ. ܝܠܗ ܫܡܐ ܕܝܫܘܥ. ܝܫܘܥ ܡܫܝܚܐ. ܐܚܢܢ ܓܘ ܗܡܙܡܝܬܢ ܝܐܡܪܚ ܡܫܝܚܐ، ܠܐ ܒܬܟܪܚ ܠܗ ܫܡܗ ܩܕܡܝܐ. ܡܫܝܚܐ ܡܥܢܝܘܗ ܝܠܗ Messiah، ܦܪܘܩܐ. ܫܡܐ ܐܨܠܝܐ ܕܐܗܐ ܦܪܘܩܐ ܝܠܗ ܝܫܘܥ. ܝܫܘܥ. ܬܟܪܝܬܘܢ ܐܝܐ. ܫܡܐ ܕܐܗܐ ܦܪܘܩܐ، ܐܗܐ ܐܠܗܐ ܕܝܢ ܠܐ ܝܠܗ ܡܫܝܚܐ. ܡܫܝܚܐ ܝܠܗ ܚܕ صفة، ܝܠܗ ܚܕ ܕܝܠܝܬܐ، ܝܠܗ ܚܕ adjective. ܫܡܗ ܐܨܠܝܐ ܝܠܗ ܝܫܘܥ. ܝܫܘܥ ܡܫܝܚܐ. ܝܥܢܝ ܝܫܘܥ ܦܪܘܩܐ. ܕܐܚܢܢ ܐܬܘܪ̈ܝܐ ܟܐ ܗܡܢܚ ܝܠܗ ܐܠܗܐ. ܘܝܩܪܚ ܠܗ ܒܪܘܢܐ ܕܐܠܗܐ. So ܒܘܩܪܐ ܗܘܝܐ ܠܗ ܐܢܐ ܓܘ ܡܘܚܐ ܕܝܝ، ܝܥܢܝ ܟܡܐ ܫܢ̈ܐ، ܐܗܐ ܚܒܪܐ ܕܝܫܘܥ ܝܗܘܐ ܓܘ vocabulary ܕancient Assyrians، ܐܗܐ ܫܡܐ ܡܦܠܚܝ ܗܘܘ ܠܗ، ܒܝܠܗ، ܡܬܝ ܗܘܘ ܠܗ ܠܝܠܕ̈ܐ، ܠܡܠܟ̈ܐ ܕܝܗܝ، ܘܡܘܕܝ ܝܠܗ ܡܥܢܝܐ ܕܐܗܐ ܚܒܪܐ ܕܝܫܘܥ. ܘܟܡܐ ܫܢ̈ܐ ܣܦܪܢ، ܗܠ finally، ܐܗܐ Assyrian Dictionary، ܕܟܬܒ ܠܗ ܓܘ Oriental Institute، University of Chicago، Oriental Institute، ܚܕ ܣܕܪܐ ܪܒܐ ܪܘܝܚܐ ܕarchaeologists ܘAssyriologists ܦܠܚ ܠܗܘܢ ܥܠܗ، ܩܐ 93 ܫܢ̈ܐ ܦܠܚ ܠܗܘܢ ܥܠܗ. ܒܝܠ 90 ܠ93 ܫܢ̈ܐ ܦܠܝܚܐ ܝܢܐ ܥܠܗ. ܘܩܕܡܝܐ ܓܘܗ ܝܗܘܐ ܗܘ Assyriologist ܝܗܘܕܝܐ، Oppenheimer. Oppenheimer. ܝܥܢܝ ܗܘ ܫܘܪܐ ܠܗ ܓܘ ܫܢ̈ܐ ܕ20 ܝܗܘܐ، ܕܪܐ ܕ20. ܡܢ ܒܬܪ ܡܢܗ ܐܬܝܐ ܝܢܐ 10 ܐܚܪ̈ܢܐ Assyriologists ܓܘ universities ܦܪ̈ܝܫܐ، ܟܠ ܚܕ ܣܗܡܐ ܕܓܢܗ ܡܘܟܡܠ ܠܗ. ܗܠ ܕܐܗܐ dictionary ܡܘܟܡܠ ܠܗܘܢ ܕܝܠܗ ܟܡܐ، 23 volumes، ܟܠ volume ܝܠܗ ܡܚܕܐ ܗܘ ܬܚܕܢܐ ܕܝܗܘܐ ܓܘܗ. ܐܢܐ ܡܣܠܐ ܚܕܟܡܐ ܓܪܘܣܐ. 23 volume ܝܢܐ. ܘܗܝ ܒܣܝܡܐ ܟܠ ܐܢܝ ܟܬܝܒ̈ܬܐ ܕܝܢܐ ܡܘܬܒܐ ܐܪܢܘܝܐ، ܩܕ ܥܠܡܐ ܓܫܩ ܒܝܗ. ܗܘ ܡܢܕܝ ܩܕܡܝܐ ܥܒܕ ܠܗܘܢ، ܫܡܐ ܕܐܗܐ dictionary ܡܘܬܒ ܠܗܘܢ Assyrian Dictionary. ܠܐ ܡܘܬܒ ܠܗܘܢ Akkadian Dictionary ܝܢ Babylonian ܝܢ Sumerian. ܣܒܒ ܐܢܝ ܐܢܫ̈ܐ ܝܗܘܘ ܡܪ̈ܢܐ ܕܡܘܚܐ. ܐܢܝ ܚܫ ܠܗܘܢ ܠܐܨܠܝܘܬܐ ܕܡܣܠܐ. ܚܙܐ ܠܗܘܢ ܩܕ ܐܗܐ ܠܫܢܐ ܥܩܪܗ ܝܗܘܐ ܓܘ ܐܬܘܪ، ܝܥܢܝ ܐܠܗܐ ܗܘܡܙܡ ܠܗ، ܘܡܪܢ ܝܫܘܥ ܡܫܝܚܐ ܒܬܪ ܗܕܐ ܘܐܢܝ disciples ܕܝܗ. So ܪܦܝ ܠܗܘܢ ܐܝܕܐ ܡܢ ܕܐܗܐ ܡܣܠܐ ܕAkkadian language ܝܢ Sumerian language ܝܢ Babylonian language. ܣܒܒ ܗܕܟܐ language ܠܝܬ ܗܘܐ. ܥܩܪܐ ܝܗܘܐ Assyrian language. ܐܘܐ ܚܕ ܡܢ ܕܐܢܝ ܣܒܒ ܪܫܐ، ܣܒܒ ܠܐ ܡܨܝ ܗܘܐ ܡܬܝ ܗܘܐ ܫܡܢ̈ܐ ܐܚܪ̈ܢܐ ܥܠܗ. ܗܕܝܐ ܐܢ ܐܡܪܬ Assyrian language with Akkadian dialect, Sumerian dialect, Babylonian dialect، ܥܠ ܥܝܢܢ ܪܫܢ. ܣܒܒ ܓܘ ܟܠ ܡܕܝܢܬܐ ܐܝܬ ܗܘܐ ܚܕ ܠܥܙܐ ܦܪܝܫܐ ܟܐ ܦܝܫܐ ܗܡܙܘܡܐ ܓܘܗ. ܐܘܦ ܓܘ ܠܫܢܐ ܥܬܝܩܐ ܕܐܒܗܬܢ ܐܝܬ ܗܘܐ ܠܥܙܐ ܦܪܝܫܐ، ܐܝܬ ܗܘܐ dialect ܦܪܝܫܐ. ܗܪ ܡܐܟ ܕܗܕܝܐ ܐܗܐ ܠܫܢܐ ܐܫܘܪܝܐ ܕܗܡܙܘܡܐ، ܐܗܐ ܠܫܢܐ ܣܘܕܝܐ، ܐܝܬ ܠܗ ܐܡܐ ܕܠܥܙܐ. ܚܘܫܘܢ ܓܘ ܐܘܪܡܝ، ܚܘܫܘܢ ܓܘ ܓܪܒܝܐ ܕܐܬܪܐ ܒܝܬ ܢܗܪܝܢ، ܚܘܫܘܢ ܓܘ ܬܘܪܟܝܐ، ܚܘܫܘܢ ܓܘ ܣܘܪܝܐ. ܚܙܝܬܘܢ ܐܢ ܐܗܐ ܒܪܢܫܐ ܝܠܗ ܐܫܘܪܝܐ، ܐܝܢܐ ܚܕ ܬܗܪ ܕܠܫܢܐ ܐܫܘܪܝܐ ܗܡܙܘܡܐ ܝܠܗ ܦܪܝܫܐ ܝܠܗ ܡܢ ܕܗܝ ܡܬܐ ܐܚܪܬܐ. ܐܢܐ ܠܥܙܐ ܝܢܐ، ܐܢܐ dialects ܝܢܐ. So ܠܝܬܢ ܗܘܝܐ ܓܘ ܐܝܬܘܬܐ Akkadian language، ܝܢ Babylonian language، ܝܢ Sumerian language. ܘܐܗܐ ܡܣܠܐ ܕAkkadian language ܦܝܫܬܐ ܡܘܙܒܛܬܐ ܒHenry Rawlinson، ܗܘ ܬܘܪܓܡܐ ܠܗ ܐܢܐ ܐܬܘܬ̈ܐ ܣܘܣ، ܕܝܗܘܐ ܚܕ ambassador ܕܐܢܓܠܣܢܝܐ ܓܘ ܒܓܕܕ. ܚܫ ܠܗ ܥܒܪܗ ܓܘ ܐܪܥܐ ܕܐܝܪܢ، ܐܗܐ Behistun monument ܐܝܬ ܠܗܘܢ ܬܡܐ، ܕܟܬܝܒܐ ܝܢܐ ܐܢܐ ܟܘܪܫ ܡܠܟܐ ܕܦܪܣܝܐ ܡܘܕܝ ܫܘܠܢܐ ܓܢܒܪܐ ܥܒܝܕܐ ܝܠܗ. ܟܬܝܒܐ ܝܢܐ ܐܢܐ ܥܒܕܘܝܬ̈ܐ ܕܝܗ ܒܬܠܬܐ ܠܫܢ̈ܐ. ܠܫܢܐ ܦܗܠܘܝܐ ܝܠܗ ܒܚܫܒܢ، ܠܫܢܐ ܐܬܘܪܝܐ ܝܠܗ، ܚܕ ܠܫܢܐ ܐܚܪܢܐ، ܝܘܢܝܐ ܝܠܗ. ܐܘܐ ܗܢܪܝ ܪܘܠܣܘܢ ܐܘܦ ܝܗܘܐ ܚܕ ܚܠܥܬ ܕܐܠܗܐ، ܚܕ ܡܘܗܒܬܐ ܕܐܠܗܐ ܝܗܒܐ ܠܗ ܩܐ ܕܝܗ. ܝܗܘܐ ܗܘ ܐܢܫܐ ܩܕܡܝܐ decipher ܥܒܝܕܐ ܠܗ ܐܢܐ ܐܬܘܬ̈ܐ ܨܨ̈ܐ. ܝܕܥ ܠܗ ܡܘܕܝ ܝܠܗ ܡܥܢܝܐ. ܪܬܡܐ ܡܘܕܝ ܝܠܗ. ܩܐ ܓܗܐ ܩܕܡܝܬܐ ܝܗܘܐ. ܘܩܪܝܬܘܢ ܠܗ، ܐܗܐ ܚܩܐ ܕܐܟܝ ܝܠܗ ܡܫܟܘܚܐ ܠܫܢܐ ܐܬܘܪܝܐ، ܐܢܐ ܣܒܩܪܝܐ، ܚܕ ܡܢܕܝ ܡܥܓܒܢܐ. ܚܕ ܫܘܠܐ ܕܐܠܗܐ. ܐܘܢ ܩܐ ܓܗܐ ܩܕܡܝܬܐ ܚܙܐ ܠܗ ܩܕ ܐܗܐ ܠܫܢܐ ܐܫܘܪܝܐ ܕܝܠܗ ܟܬܝܒܐ ܒܐܬܘܬ̈ܐ ܨܨ̈ܐ ܦܝܫ ܠܗ ܟܬܝܒܐ ܥܠ ܘܪܩܐ، ܓܠܬ ܘܪܩܐ، ܟܬܝܒܐ ܥܠ ܕܐܢܝ ܠܘܚ̈ܐ، ܝܗܘܐ ܓܘ ܡܕܝܢܬܐ ܕܐܓܕ. ܐܠܐ ܝܠܗ ܗܡܙܡܬܐ ܕܝܝ. ܗܡܙܡܬܐ ܕܣܝܪ ܗܢܪܝ ܪܘܠܣܘܢ. ܒܘܬ ܗܕܐ ܩܐ ܕܐܗܐ ܠܫܢܐ ܣܦܘܬܢܝܐ ܕܐܒܗ̈ܬܢ ܗܡܙܡܝ ܗܘܘ ܠܗ 3800 ܫܢ̈ܐ ܡܢ ܩܕܡ ܡܫܝܚܐ. ܩܐ ܓܗܐ ܩܕܡܝܬܐ ܐܠܗܐ ܝܗܒܠܗ ܩܐ ܐܫܘܪ̈ܝܐ ܡܘܗܒܬܐ ܕܟܬܒܬܐ. ܠܫܢܐ ܣܦܘܬܢܝܐ ܕܝܗ ܫܘܪܐ ܠܗ ܒܟܬܒܐ ܥܠ ܠܘܚ̈ܐ. ܗܢܪܝ ܪܘܠܣܘܢ ܩܐ ܓܗܐ ܩܕܡܝܬܐ ܝܗܘܐ ܕܡܘܦܠܚ ܠܗ ܐܗܐ ܚܒܪܐ، ܐܗܐ term، Akkadian language. So ܠܕܐܗܐ ܫܡܐ ܕܝܫܘܥ ܕܥܪܝܚܢ. ܐܢܐ ܓܘܪܒ ܠܝ ܕܐܙܠܢ ܓܘ ܕܐܗܐ Assyrian Dictionary. ܐܢܐ ܠܐ ܝܘܢ ܒܝܕܥܝܐ ܡܫܟܚܢ ܗܘܐ ܠܗ ܫܡܐ ܕܝܫܘܥ ܬܡܐ. ܒܠܟܐ ܕܡܫܟܚܢ ܠܗ. ܐܢ ܐܗܐ ܚܒܪܐ ܝܫܘܥ، ܚܙܝ ܡܥܢܝܘܗ، ܩܕܡܝܬܐ ܡܥܢܝܘܗ ܡܘܕܝ ܝܠܗ. ܒܬܪ ܕܐܗܐ ܐܢ ܐܒܗ̈ܬܢ، ܝܥܢܝ ܥܡܐ ܐܬܘܪܝܐ ܡܦܠܚ ܗܘܐ ܠܗ ܐܗܐ ܚܒܪܐ ܝܫܘܥ. ܚܫ ܠܝ ܠܕܗܘ ܕܘܒܩܐ ܕܝܠܗ ܫܪܘܝܐ ܒܐܬܘܬܐ ܕܐܝ. ܐܚܢܢ ܓܘ ܠܫܢܐ ܕܝܢ ܝܠܗ ܝܘܕ، ܝܘܕ، ܝܫܘܥ. ܚܫ ܠܝ، ܓܗ ܚܙܝܬܘܢ ܠܗ ܐܬܘܬܐ ܕܝܘܕ، ܐܝܬܠܗ ܒܐܠܦ̈ܐ ܕܦܬܘܬ̈ܐ ܝܢܐ. ܢܝܚܐ، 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 ܚܫ ܠܝ ܒܬܪܐ، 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 ܗܠ ܚܕ ܝܘܡܐ ܚܙܐ ܠܝ ܐܗܐ ܫܡܐ ܕܝܫܘܥ ܕܘܠܗ ܡܙܩܠܘܩܐ ܗܕܟܐ ܒܗܪܐ ܡܚܝܐ ܓܘ ܥܝܢܐ ܕܝܝ. ܦܝܫܐ ܝܠܗ ܟܬܝܒܐ ܒܐܬܘܬܐ ܕE، SSU، ܬܪܝ ܩܫܝܬ̈ܐ ܕܡܘܬܒܐ ܝܢܐ ܥܠ ܕܐܢܝ ܐܬܘܬ̈ܐ ܕSS. ܡܐܟ ܕܐܗܐ ܚܒܪܐ ܕAssyrian، ܠܕܐܢܝ ܬܪܝ SS ܝܬܘܬ ܡܬܐ ܕܩܫܬܐ ܒܕ ܪܬܡܐ ܕܫܝܢ. Assyrian ܝܠܗ Assyrian. Exactly ܗܪ ܐܘܪܚܐ ܟܬܝܒܘܢܐ ESSU، ܬܪܝ ܩܫܝܬ̈ܐ ܡܘܬܒܐ ܥܠܘܗ، ܝܫܘܥ. ܝܫܘܥ. ܚܕ ܢܘܪܬܐ ܢܘܪܝ ܡܢ ܓܘ ܟܘܪܣܝ ܐܢܫܐ. ܝܢ ܢܕܝ ܠܝ ܡܢ ܓܘ ܟܘܪܣܝ. ܒܬܪ ܕܐܗܐ ܚܫ ܠܝ ܚܙܢ ܡܘܕܝ ܝܠܗ ܡܥܢܝܐ ܕܐܗܐ ܝܫܘܥ. ܘܩܕ تفسير ܥܒܕܝ ܗܘܘ ܠܗ ܐܗܐ ܡܥܢܝܐ ܕܐܗܐ ܚܒܪܐ ܕESSU، ܬܪܝ ܩܫܝܬ̈ܐ ܠSS، ܝܗܘܐ 50 ܦܬܘܬ̈ܐ. ܐܝܢܐ ܗܝ ܬܪܓܡܬܐ، ܗܝ ܡܥܢܝܐ ܒܘܫ ܪܫܐ ܕܝܢܐ ܝܗܒܠܗ ܩܐ ܚܒܪܐ ܕܝܫܘܥ ܝܠܗ ܚܘܕܬܐ، ܚܕ ܡܢܕܝ ܚܕܬܐ. ܝܢ new، ܝܢ fresh. ܝܫܘܥ ܡܫܝܚܐ ܡܘ ܡܘܝܐ ܠܗ ܓܘ ܬܫܥܝܬܐ ܕܒܪܢܫܘܬܐ؟ ܡܘܝܐ ܠܗ ܚܘܕܬܐ، ܚܕ ܡܢܕܝ ܚܕܬܐ، ܚܕ ܡܢܕܝ fresh، ܒܬܚܡܢܝܬ̈ܐ ܐܠܗܝ̈ܐ. So، ܗܘܐ ܠܝ ܚܬܝܬܐ ܝܢ ܚܕ ترجم ܩܕ ܐܗܐ ܚܒܪܐ ܕܝܫܘܥ ܦܝܫܐ ܝܗܘܐ ܩܕܡ ܕܟܠܗ ܪܬܝܡܐ ܒܐܬܘܪ̈ܝܐ ܡܦܠܚܝ ܗܘܘ ܠܗ، ܘܡܥܢܝܘܗ ܝܠܗ ܚܕ ܡܥܢܝܐ ܪܒܐ ܓܢܒܪܐ ܒܕܒܩܐ ܝܠܗ ܡܢ ܡܫܚܕܬܐ ܕܡܪܢ ܝܫܘܥ ܡܫܝܚܐ. ܒܬܪ ܕܐܗܐ ܓܘܪܒ ܠܝ ܚܙܢ ܐܗܐ ܝܫܘܥ ܦܝܫܐ ܗܘܐ ܡܘܦܠܚܐ، ܦܝܫܐ ܗܘܐ ܐܚܟܝ ܟܬܝܒܐ، ܐܝܢܐ ܝܢ ܦܝܫܐ ܡܘܦܠܚܐ ܡܘܬܒܐ ܐܝܟ ܫܡܐ ܠܝܠ̈ܐ ܙܥܘܪ̈ܐ، ܕܟܪܐ ܕܐܬܘܪ̈ܝܐ. ܚܫ ܠܝ ܩܕܡ ܕܟܠܗ ܓܘ ܣܕܪܐ ܕܡܠܟ̈ܐ ܕܐܬܘܪ̈ܝܐ. ܝܐ ܐܠܗܐ، ܡܘܫܟܚܐ ܠܝ ܐܪܒܥܐ ܚܡܫܐ ܡܠܟ̈ܐ ܕܐܬܘܪ̈ܝܐ، ܫܡܐ ܝܠܗ ܒܚܬܡܐ ܒܝܫܘܥ. ܘܩܕܡܝܐ ܝܗܘܐ ܫܢܬܐ 2709 ܡܢ ܩܕܡ ܡܫܝܚܐ. 2709 ܡܢ ܩܕܡ ܡܫܝܚܐ، ܡܢ ܩܕܡ ܛܘܦܢܐ. ܫܡܗ ܝܗܘܐ ܐܫܘܪ ܪܡ ܢܫ ܝܫܘܥ. Exactly ܗܪ ܐܗܐ ܚܒܪܐ ܕܝܫܘܥ ܟܬܒܬ ܠܗ، ܐܚܟܝ ܟܬܒܬ ܠܗ ܓܘ ܠܫܢܐ ܣܦܪܝܐ ܐܬܘܪܝܐ، ܡܪܢ ܝܫܘܥ ܡܫܝܚܐ. ܐܫܘܪ ܪܡ ܢܫ ܝܫܘܥ. ܐܘܐ suffix، ܫܡܐ ܐܫܘܪ، ܐܬܘܪ̈ܝܐ، ܡܠܟ̈ܐ ܕܐܬܘܪ̈ܝܐ ܒܦܪܝܫܬܐ ܡܦܠܚܝ ܗܘܘ ܠܗ ܐܝܟ ܚܕ لقب ܩܐ ܕܝܗ. ܐܝܢܐ ܐܘܦ ܚܕ ܡܠܟܐ ܐܬܘܪܝܐ ܠܐ ܝܠܗ ܝܗܝܪܐ ܐܗܐ ܫܡܐ ܕܐܫܘܪ ܡܬܝ ܠܗ ܐܚܟܝ ܓܢܗ، ܐܚܟܝ ܩܪܝ ܠܗ ܐܫܘܪ. ܣܒܒ ܐܫܘܪ ܝܠܗ ܡܥܢܝܐ ܐܠܗܐ. ܠܐ ܚܙܝܬܘܢ ܚܕ ܐܬܘܪܝܐ ܒܥܬܝܩܘܬܐ ܐܗܐ ܫܡܐ ܕܐܫܘܪ ܐܚܟܝ ܡܚܦܠܚ ܠܗ ܩܐ ܓܢܗ. ܐܝܟܐ ܕܚܙܝܬܘܢ ܚܒܪܐ ܕܐܫܘܪ ܝܠܗ ܚܒܪܐ ܡܪܟܒܐ. ܡܕܐ ܟܠܕܢܝ، ܣܘܪܝܢܝ، ܐܫܘܪܝ. So، ܐܫܘܪ، ܪܡ، ܢܝܫ، ܝܫܘܥ. ܝܠܗ ܚܕ ܫܡܐ ܡܪܟܒܐ، ܒܚܙܝܬܘܢ ܠܗ ܠܐ؟ ܐܝܢܐ ܗܘ لقب ܕܐܠܗܐ ܐܫܘܪ ܠܐ ܝܠܗ ܒܢܘܫܗ ܡܘܦܠܚܐ. ܐܕܝܐ ܐܚܢܢ ܫܡܐ ܕܐܫܘܪ ܡܦܠܚܐ ܩܐ ܓܘܢܩ̈ܐ ܕܝܢ. ܝܥܢܝ ܐܝܟ ܕܐܡܪܬ ܐܠܗܐ. ܐܝܢܐ ܒܕܥܒܪ ܐܒܗ̈ܬܢ ܗܝܟ ܥܕܢܐ ܚܒܪܐ ܕܐܫܘܪ ܠܐ ܝܢܐ ܡܘܦܠܚܐ ܒܢܘܫܗ ܫܡܐ ܕܚܕ ܕܟܪܐ. ܐܫܘܪ، ܪܡ، ܢܝܫ، ܝܫܘܥ. ܫܢܬܐ 2709 ܥܒܝܕܐ ܝܠܗ ܡܠܟܘܬܐ. ܘܕܬܪܝ ܝܗܘܐ ܐܫܘܪ ܒܝܠ ܝܫܘܥ. ܫܢܬܐ ܕ1600 ܡܢ ܩܕܡ ܡܫܝܚܐ. ܘܕܬܠܬܐ ܝܗܘܐ ܐܪܥ ܝܫܘܥ. ܐܪܥܐ ܕܝܫܘܥ. ܐܪܥܐ ܚܕܬܐ ܡܪܐ ܝܗܒܠܗ، ܐܪܥܐ ܚܘܕܬܐ. ܐܪܥ ܝܫܘܥ ܫܡܗ ܗܘܐ، 1500 ܫܢ̈ܐ ܡܢ ܩܕܡ ܡܫܝܚܐ. ܐܗܐ ܐܫܘܪܝܐ، ܡܠܟܐ ܐܫܘܪ ܥܒܝܕܐ ܝܠܗ ܫܘܠܛܢܐ. ܘܐܚܪܝܐ ܝܗܘܐ ܫܡܗ ܐܫܘܪ ܪܫ ܝܫܘܥ. ܥܒܝܕ ܠܗ ܡܠܟܘܬܐ ܒܫܢܬܐ 1132 ܗܠ 1115 BC، before Christ، ܡܢ ܩܕܡ ܡܫܝܚܐ. So ܐܗܐ ܝܠܗ ܣܪܣܬܘܬܐ ܕܐܗܐ ܫܡܐ ܕܝܫܘܥ. ܘܡܢܝ ܡܨܐ ܟܠܐ ܕܪܩܘܒܠ ܕܐܗܐ ܗܡܙܡܬܐ ܕܐܢܐ ܗܡܙܡܐ ܠܝ؟ ܚܘܫ ܦܠܛ ܠܩܕܡܐ. ܚܘܫ ܦܠܛ ܠܩܕܡܐ. ܝܗܒܠܢ ܣܗܕܘܝܬ̈ܐ ܐܚܪ̈ܢܐ ܕܐܡܪܝ ܩܕ ܐܗܐ ܡܢܕܝ ܕܡܕܟܘܪܐ ܝܬܘܢ ܠܐ ܝܠܗ ܕܘܙ، ܥܪܩܝܬܐ ܕܐܬܘܢ. ܐܕ ܐܚܢܢ ܥܒܝܕܚ ܒܘܨܝܐ، ܚܘܫ ܐܢܝ ܐܙܠܝ ܥܒܕܝ ܒܘܨܝܐ. ܐܢܐ ܒܕܐܗܐ مسألة ܚܪܬܐ ܟܠ ܕܘܢ ܒܟܬܒܐ ܠܫܢܐ ܐܢܓܠܣܢܝܐ، ܦܠܛܐ ܓܘ ܡܓܠܬܐ ܕܒܝܬ ܢܗܪܝܢ، ܩܕ ܐܝܐ ܚܕ مقالة ܗܘܝܐ ܕܐܝܡܝܬܐ ܦܝܫܢܬܐ، ܕܐܗܐ مسألة ܕܐܗܐ ܫܡܐ ܕܝܫܘܥ ܡܦܪܘܡܐ ܝܘܚ. ܐܝܢܐ ܗܘ ܡܢܕܝ ܒܘܫ ܡܚܕܝܢܐ ܩܐ ܕܝܢ ܝܠܗ ܐܢܝ ܣܝܩܘܡ̈ܐ ܕܝܢܐ ܗܕܟܐ ܒܘܠܒܛܫܐ، ܗܕܝܐ ܢܝܚܐ ܢܝܚܐ ܦܝܫܐ ܝܢܐ harmonize ܥܒܝܕܐ. ܗܕܝܐ ܕܘܓܠܐ ܐܚܪܢܐ ܕܝܗܘܕܝ̈ܐ ܒܬ ܦܠܛܝ ܩܘܪܒܐ ܥܕܢܐ. ܐܢܝ ܟܬܒ̈ܐ ܚܕܬܐ ܕܝܢܐ ܠܕܐܢܝ مسألة ܒܟܬܒܐ، ܐܢܝ ܕܐ ܙܕܘܥܬܐ ܠܝܬ ܠܗ ܓܘ ܠܒܗ. ܚܫܬܐ ܚܫܬܐ ܝܠܗ. ܝܥܢܝ ܗܝܓܗ ܒܫܪܝܬܐ ܓܘ ܦܠܓܐ ܕܕܪܐ ܕ19، ܝܢ ܒܫܪܝܬܐ ܕܕܪܐ ܕ20، ܐܝܡܢ ܐܢܝ archaeologists ܝܢ أثريات ܒܪܫܝܬܐ ܝܢܐ ܓܪܡܢܝܐ، ܕܫܘܪܐ ܠܗܘܢ ܦܠܘܛܐ ܕܘܓܠܐ ܕܝܗܘܕܝ̈ܐ، ܗܝ ܥܕܢܐ ܪܒܐ ܕܪܩܘܒܠܘܬܐ ܩܡ ܠܗ ܕܪܩܘܒܠܗ. ܡܢ ܝܗܘܕܝ̈ܐ، ܡܢ ܥܠܢܐ ܕܥܕܬܐ ܕܝܗܘܕܝ̈ܐ، ܡܢ ܥܠܢܐ ܕܥܕܬܐ ܕܟܪܣܛܝܢܐ ܓܘ ܝܘܪܘܦ. ܚܕܟܡܐ ܡܢܝܗܝ ܓܘܪܒܐ ܩܛܠܝ ܠܗܘܢ. Assassination attempt ܗܘܐ ܠܗ ܥܠܝܗܝ. ܣܒܒ ܐܢܝ ܥܠܢܐ ܕܟܪܣܛܝܢܐ ܘܥܠܢܐ ܕܝܗܘܕܝ̈ܐ ܒܙܪܐ ܓܪܓ ܕܘܪܝ ܗܘܐ ܠܗ. ܒܬ ܐܢܝ archaeologists ܘAssyriologists ܡܚܙܘܝܐ contradictions ܒܠܩܘܡܝܬ̈ܐ ܕܝܢܐ ܦܝܫܐ ܟܬܝܒܐ ܓܘ ܐܘܪܝܬܐ، ܐܘܪܝܬܐ ܕܝܗܘܕܝ̈ܐ ܘܐܘܪܝܬܐ ܕܡܫܝܚܝ̈ܐ، ܘܒܠܗܩܝܬܐ ܕܐܒܗ̈ܬܢ ܕܝܗܘܘ ܗܩܘܝܐ. Complete contradiction. ܫܒܘܩ ܡܢ ܕܐܝ، ܚܕܟܡܐ ܗܩܝܬܐ ܕܝܢܐ ܩܘܡܐ، ܚܕܟܡܐ ܩܘܡܝܬ̈ܐ ܕܝܢܐ ܩܘܡܐ، ܕܝܗܘܕܝ̈ܐ ܕܥܒܝܕܐ ܝܢܐ ܕܓܢܝܗܝ، ܐܝܟ ܣܦܪܚܘܝܬܐ ܕܡܘܫܐ ܢܒܝܐ، ܚܙܝܬܘܢ ܗܩܝܬܐ ܕܡܘܫܐ ܢܒܝܐ، ܣܦܪܚܘܝܬܐ ܕܝܗ، ܝܠܗ ܕܣܪܓܘܢ ܩܕܡܝܐ. Exactly the same ܣܦܪܚܘܝܬܐ ܝܠܗ، ܝܢ biography. So ܟܢܝܬܐ ܝܗܘܐ ܩܐ ܕܐܢܝ ܥܠܢܐ ܕܥܕܬܐ ܕܝܗܘܕܝ̈ܐ ܘܥܕܬܐ ܕܟܪܣܛܝܢܐ ܩܝܡܝ ܗܘܘ ܕܪܩܘܒܠ ܕܐܢܝ archaeologists ܘAssyriologists، ܝܥܢܝ ܒܥܝ ܡܫܬܩܝ ܗܘܘ ܠܗܘܢ. ܐܝܢܐ ܒܣ ܒܓܢܝܗܝ ܠܐ ܫܬܩ ܠܗܘܢ. ܚܕܟܡܐ ܡܢܝܗܝ ܗܠܒܬ ܫܬܩ ܠܗܘܢ، ܡܘܚܠܐ ܠܗܘܢ ܙܘܙ̈ܐ. ܐܝܢܐ ܐܢܝ ܕܗܕܝܐ ܕܝܢܐ ܦܠܛܐ، ܗܡ ܡܢ ܡܝܩܪܐ ܣܝܡܘ ܦܪܦܘܠܐ، professor ܣܝܡܘ ܦܪܦܘܠܐ، ܘܐܚܪ̈ܢܐ ܡܚܕܝ، ܒ10 ܝܢܐ، ܠܐ ܝܢܐ ܚܕ ܘܬܪܝ ܘܬܠܬܐ ܘܐܪܒܥܐ. ܡܚܕܝ Assyriology ܠܐ ܡܩܪܘܝܐ ܓܘ Cambridge University ܡܢ ܩܕܡ ܚܕ ܬܪܝ ܫܢ̈ܐ، ܦܘܠܛܐ ܠܗ ܫܪܝܪܘܬܐ ܒܕܐܢܝ ܓܢܝܬ̈ܐ ܬܠܝܐ ܕܒܒܠ ܝܡܪܝ ܗܘܘ ܠܗܘܢ. ܦܘܠܛ ܠܗ ܐܡܪܐ ܐܢܝ ܓܢܝܬ̈ܐ ܬܠܝܐ ܓܘ ܒܒܠ، ܣܢܕ ܓܘ ܒܒܠ ܠܝܬ ܗܘܐ ܠܗ ܓܢܝܬ̈ܐ ܬܠܝܐ. ܓܘ ܢܝܢܘܐ ܗܘܐ ܐܢܝ ܓܢܝܬ̈ܐ ܬܠܝܐ. ܢܒܘܟܕܢܨܪ ܐܢܝ ܓܢܝܬ̈ܐ ܬܠܝܐ ܠܐ ܝܗܘܐ، ܝܥܢܝ ܡܡܪܥܐ ܩܐ ܒܟܬܗ ܕܝܗܘܐ ܡܝܘ ܡܢ ܦܪܣ. ܠܐ. ܣܢܚܝܪܘ ܐܢܝ ܓܢܝܬ̈ܐ ܒܢܝܐ ܠܗ ܓܘ ܢܝܢܘܐ، ܡܘܝܐ ܠܗ ܐܢܝ عبارة ܒܩܪܝܐ، ܐܢܝ canals ܡܝ̈ܐ ܡܛܝܐ ܠܗ ܗܠ ܓܘ ܢܝܢܘܐ ܩܐ ܒܟܬܐ ܕܝܗ. ܝܥܢܝ ܟܠ ܚܕܟܡܐ ܝܪ̈ܚܐ ܚܕ ܫܪܝܪܘܬܐ ܬܫܥܝܬܐ ܡܦܠܛܐ ܠܗ ܠܦܬܐ. ܐܝܐ ܗܘܐ ܚܪܬܐ، Larry Pearce. ܐܝܢܐ ܐܘܐ ܐܗܐ ܡܫܟܚܬܐ ܕܝܗ ܝܠܗ ܪܒܐ ܪܒܐ ܫܪܝܪܬܐ ܘܪܒܐ ܡܬܩܘܝܢܬܐ. ܕܝܠܢܐܝܬ ܝܠܗ ܐܗܐ ܫܪܝܪܘܬܐ ܡܪܗ، ܣܒܒ ܓܘ ܕܐܗܐ article ܕܝܠܗ ܟܬܝܒܐ ܐܢܐ ܠܐ ܚܫ ܠܝ ܓܘܗ، ܝܗܒܠܗ ܪܒܐ ܛܘܦܣ̈ܐ، ܗܩܝܬ ܕܝܢܐ ܩܘܡܐ، ܡܚܙܘܝܐ ܝܠܗ ܣܝܩܘܡܐ ܪܒܐ ܦܪܝܫܐ ܝܠܗ، ܐܡܝܢܐܝܬ 40، 50 ܫܢ̈ܐ ܠܩܕܡܐ ܝܠܗ. Wonderful. ܒܣܡܐ ܓܢܗ. ܒܣܡܐ ܓܢܗ. ܐܢܐ ܒܘܫ ܚܕܝܢ ܓܘ ܕܐܢܝ ܫܘܪ̈ܝܐ ܕܬܫܥܝܬܐ ܠܕܐܗܐ ܡܣܠܐ ܕܫܡܐ ܕܝܫܘܥ، ܦܠܛ ܠܗ ܝܗܘܐ ܓܘ ܫܡܐ، ܓܘ ܠܫܢܐ ܐܫܘܪܝܐ ܥܬܝܩܐ ܕܐܒܗ̈ܬܢ ܐܗܐ ܚܒܪܐ، ܐܗܐ ܫܡܐ ܕܝܫܘܥ ܡܘܦܠܚܘܢ ܥܠ ܝܠ̈ܐ، ܥܠ ܡܠܟ̈ܐ، ܗܘܐ ܠܗ ܚܕ ܡܢܕܝ ܥܝܕܝܐ ܓܘܗ. ܘܕܝ ܬܪܝ ܡܣܠܐ ܕܝܘܢܢ ܗܘܝܐ ܨܦܝܐ ܠܢ. ܣܒܒ ܗܠ ܐܕܝܐ ܝܘܢܢ ܝܡܪܝ ܗܘܐ ܩܕ ܚܝܫܐ ܝܠܗ ܠܢܝܢܘܐ ܥܕܢܐ ܕܣܪܕܢܐܦܘܠܘܣ. ܐܢܝ ܝܘܢܝ̈ܐ ܥܠ ܐܫܘܪܒܢܝܦܠ ܡܘܬܒܐ ܫܡܐ ܣܪܕܢܐܦܘܠܘܣ. ܐܫܘܪܒܢܝܦܠ ܐܝܟܐ، ܣܪܕܢܐܦܘܠܘܣ ܐܝܟܐ. ܐܗܐ ܫܡܐ. ܙܐ ܒܠܒܫܬܐ ܕܫܡܐ. ܐܢܫܐ ܒܫܟܝܐ ܝܘܢ ܦܠܐ ܩܕ ܩܡܘܕܝ ܐܗܐ ܚܠܛܐ ܝܗܘܐ ܓܘ ܬܫܥܝܬܐ ܕܝܗܘܕܝ̈ܐ ܕܝܢܐ ܟܬܝܒܐ. ܣܒܒ ܣܪܕܢܐܦܘܠܘܣ ܐܫܘܪܒܢܝܦܠ ܠܐ ܗܘܝܐ ܗܘܐ، ܐܘܢ ܗܘܐ ܗܝ ܥܕܢܐ ܕܝܘܢܢ ܢܒܝܐ ܚܫ ܠܗ ܠܢܝܢܘܐ. ܣܒܒ ܝܘܢܢ ܢܒܝܐ ܚܝܐ ܠܗ ܥܕܢܐ ܕܝܘܪܒܥܡ ܡܠܟܐ ܕܝܗܘܕܝ̈ܐ، ܓܘ ܫܢ̈ܐ 820، 810 ܡܢ ܩܕܡ ܡܫܝܚܐ. ܐܫܘܪܒܢܝܦܠ ܥܒܝܕܐ ܠܗ ܡܠܟܘܬܐ ܡܢ ܫܢܬܐ ܕ669 ܗܠ 631. ܝܥܢܝ ܟܡܐ ܝܠܗ؟ ܩܘܪܒܐ ܠ200، 230 ܫܢ̈ܐ ܡܢ ܒܬܪ ܝܘܪܒܥܡ ܐܫܘܪܒܢܝܦܠ. So ܡܢ ܕܐܗܐ ܡܣܠܐ ܦܠܝ ܒܫܟ ܠܕܐܗܐ ܩܘܡܬܐ. ܗܝ ܫܢܘ؟ ܐܝܢܐ ܒܩܪܝܬܐ ܕܬܫܥܝܬܐ ܫܪܝܪܬܐ ܒܚܙܝܐ ܝܬ ܗܕܝܐ ܐܝܬܢ ܚܕ harmony ܒܝܠ ܕܗܝ ܣܝܩܘܡܐ ܕܡܠܟܐ ܝܘܪܒܥܡ ܕܝܠܗ ܥܒܕܐ ܡܠܟܘܬܐ ܓܘ ܐܬܪܐ ܕܓܢܗ، ܘܒܝܠ ܐܫܘܪ ܢܨܪܦܠ ܬܪܝܢܐ. ܘܡܢܕܝ ܒܘܫ ܐܢܢܩܝܐ ܩܐ ܕܐܢ ܐܬܘܪ̈ܝܐ ܝܠܗ ܩܕ ܐܝܡܢ ܝܘܢܢ ܢܒܝܐ ܚܫ ܠܗ ܠܢܝܢܘܐ ܡܘܟܪܙ ܠܗ، ܠܐ ܝܗܘܐ ܡܟܪܘܙܐ ܩܐ ܐܬܘܪ̈ܝܐ ܚܕ ܐܠܗܐ ܚܕܬܐ ܕܠܐ ܝܕܥܝ ܗܘܘ ܠܗ. ܠܐ. ܐܫܘܪ̈ܝܐ ܝܕܥܝ ܗܘܘ ܠܗ ܐܠܗܐ ܫܪܝܪܐ ܐܝܟ ܕܟܠ ܡܢ ܩܕܡ ܝܘܢܢ ܢܒܝܐ ܗܘܐ ܡܢ ܝܡܗ. ܐܚܟܝ ܐܩܠܝ ܓܪܛܠܗ ܦܠܝܛܐ ܡܢ ܕܗܝ ܐܘܪܚܐ ܫܪܝܪܬܐ ܕܐܠܗܐ. ܥܒܕܐ ܩܛܠܐ ܡܪܝܪܐ، ܐܫܘܪ ܢܨܪܦܠ. ܓܠܕܐ ܕܟܡܐ، 2000 ܐܢܫܐ ܢܫܛ ܠܗ ܓܠܕܐ، ܘܝܕܥ ܠܗ ܩܐ ܓܢܗ ܚܠܝܐ. ܘܕܗܝ ܬܫܥܝܬܐ ܩܪܐ ܠܗ ܩܐ ܕܝܘܟ ܚܕ ܚܒܪܐ. ܩܕ ܓܠܕܐ ܢܫܛ ܠܗ ܡܘܬܝ ܠܗ ܥܠ ܓܘܕܢܐ ܕܩܨܪ ܘܓܘ ܝܕܥ ܠܗ ܒܚܠܝܐ. ܡܚܕܢܐ ܚܠܝܐ ܕܟܫܢ، ܐܝܡܢ ܐܬܐ ܠܗ ܥܠ ܓܘܕܢܐ ܓܗ ܡܢ ܫܟܠ. ܓܗ ܐܗܐ ܕܐܟܝ ܥܒܕ ܠܗ ܚܕ ܐܢܫܐ، ܐܫܘܪ ܢܨܪܦܠ ܬܪܝܢܐ ܕܐܡܪܝ ܡܠܐܟܐ ܕܐܠܗܐ ܚܕܪܐ ܡܢܗ. ܐܫܘܪ ܕܐܟܝ ܥܒܕ ܠܗ؟ ܠܐ. ܠܐ، ܠܐ ܟܪܒ ܠܗ ܡܢܗ. ܘܡܢ ܕܗܘ ܓܒܐ ܐܚܪܢܐ ܐܢܝ ܟܠܕܝ̈ܐ ܝܢܐ ܚܪܫܟܪ̈ܐ، ܐܫܘܪ̈ܝܐ ܚܪܫܟܪ̈ܐ، ܕܝܗܘܐ ܩܕܡܬܐ ܓܘ ܒܒܠ ܐܗܐ profession ܕܝܗ، ܒܘܚܒܘܚܐ ܐܬܝܐ ܗܘܐ ܓܘ ܢܝܢܘܐ ܕܐ ܒܪܝܐ ܩܐ ܓܢܝܗܝ ܚܕ ܗܝܡܢܘܬܐ ܚܕܬܐ، ܒܥܝ ܗܘܐ ܥܠܕܝ ܗܘܐ ܠܢ ܐܬܘܪ̈ܝܐ ܕܝܢܐ ܓܘ ܢܝܢܘܐ. ܟܠ ܐܢܝ ܡܣܠܐ ܚܘܛ ܠܗ ܚܪܒܫ ܠܗ ܓܘ ܕܐܠܗܐ، ܐܠܗܐ ܟܪܒ ܠܗ ܡܢ ܐܬܘܪ̈ܝܐ. ܕܝܗܘܐ ܩܛܥܐ ܕܐܝܕܗ. ܐܡܝܪܗ ܒܥܝ ܫܢܘ؟ ܐܢܐ ܡܚܘܬܐ ܕܝܗܒܠܝ ܩܐ ܕܝܘܟܘܢ، ܐܢܐ ܓܠܝܒܘܝܬܐ ܕܝܗܒܠܝ ܩܐ ܕܝܘܟܘܢ، ܗܝܓܗ ܦܠܛܘܢ ܚܝܢ ܐܠܝ. ܘܕܪ ܒܠܗ ܠܕܐܗܐ ܓܒܐ ܠܕܗܘ ܓܒܐ ܚܙܐ ܠܗ ܗܘܐ ܝܘܢܢ ܢܒܝܐ. ܐܡܝܪܗ ܩܐ ܕܘܟ ܓܪܓ ܡܟܪܙ ܩܐ ܕܐܢܝ ܕܘܢ ܐܢܝ ܛܡܝܪ̈ܐ ܓܘ ܫܪܝܚܘܬܐ، ܓܘ ܗܡܘܢܐ ܡܢܕܝܢ̈ܐ ܐܚܪ̈ܢܐ ܘܐܗܐ ܡܠܟܐ ܕܐܫܘܪܝܐ، ܐܗܐ ܙܠܘܡܝܐ ܕܝܠܗ ܥܒܕܗ، ܚܘܫ ܡܟܪܙ ܩܐ ܕܝܗ. ܚܫ ܠܗ ܝܘܢܢ ܢܒܝܐ. ܝܘܢܢ ܢܒܝܐ ܐܚܟܝ ܚܕ ܟܪܘܙܘܬܐ ܡܘܟܪܙ ܠܗ، ܐܘܦ ܚܕ ܬܪܝ ܬܠܬܐ ܕܩܝܩ̈ܐ ܡܘܟܪܙ ܠܗ. ܐܡܝܪܗ ܬܘܒܘܢ، ܡܕܝܢܬܘܟܘܢ ܒܬ ܚܪܩܐ 40 ܝܘܡܢ̈ܐ. ܐܒܗ̈ܬܢ ܬܘܒ ܠܗܘܢ ܠܐ ܒܘܬ ܚܛܪ ܕܗܝ ܗܡܙܡܬܐ ܕܝܘܢܢ ܢܒܝܐ. ܒܘܬ ܚܛܪ 40 ܝܘܡܢ̈ܐ ܗܘܐ ܠܗ ܥܠܥܠܐ ܘܪܘܕܢܐ، ܫܡܫܐ ܫܡܝܥ ܠܗ، ܣܗܪܐ ܠܐ ܡܕܥ ܐܝܟܐ ܝܗܘܐ ܚܝܫܐ ܒܗܝ ܥܕܢܐ، ܡܛܪܬܐ، ܛܘܦܢܐ ܗܘܐ ܠܗܘܢ. ܐܗܐ ܡܠܟܐ ܕܐܫܘܪ، ܐܫܘܪ ܢܨܪܦܠ ܐܡܝܪܗ ܝܐ ܒܐ، ܐܢܫܐ ܕܘܙ ܝܠܗ ܗܡܙܘܡܐ. ܡܢ ܣܒܒ ܕܐܢܝ ܛܘܦܢ̈ܐ، ܣܒܒ ܗܠ ܐܕܝܐ ܓܘ ܬܫܥܝܬܐ ܕܢܝܢܘܐ ܐܗܐ ܡܢܕܝ ܠܐ ܝܠܗ ܩܘܡܐ ܐܠܢ. لابد ܗܘ ܐܠܗܐ ܕܣܓܕܚ ܗܘܐ ܐܠܗ ܕܘܠܗ ܟܪܝܒܐ ܡܢܢ. ܗܪ ܗܝ ܥܕܢܐ ܫܘܠܚܐ ܠܗ ܓܠܗ، ܟܘܣܝܬܐ ܕܝܗ، ܠܒܫ ܠܗ ܓܠܐ ܕܣܩܐ، ܘܬܒ ܠܗ ܓܘ ܩܛܡܐ ܘܫܘܠܐ ܩܛܡܐ ܒܕܪܝܐ ܒܪܝܫܗ، ܘܒܓܢܗ ܓܘ ܟܠܣܟܐ ܕܝܗ ܡܚܝܐ ܒܘܩܐ ܘܡܟܪܘܙܐ ܩܐ ܡܠܬ ܐܬܘܪ ܡܢ ܕܐܗܐ ܪܫܐ ܕܢܝܢܘܐ ܠܕܗܘ ܪܫܐ ܐܚܪܢܐ. ܝܐ ܒܐ ܬܘܒܘܢ، ܐܠܗܐ ܕܘܠܗ ܟܪܝܒܐ ܡܢܢ. والله، والله، ܐܢܐ ܥܠܥܠܐ ܘܐܢܐ ܪܘܕܢܐ ܚܝܫܚ ܒܝܗ. ܬܘܒ ܠܗܘܢ. ܐܠܗܐ ܕܪܒ ܚܒܪܗ. ܘܐܠܗܐ ܦܫܡ ܠܗ ܒܬܪ ܗܕܐ. ܓܘ ܚܕ ܕܝܘܢ ܒܐܡܪܐ ܐܠܗܐ ܦܫܡ ܠܗ ܐܢ ܗܡܙܡܝܬ̈ܐ ܚܪܒܐ ܕܝܗܘܐ ܗܘܡܙܡܐ ܒܘܬ ܐܬܘܪ̈ܝܐ. So ܐܬܘܪ̈ܝܐ ܬܘܒ ܠܗܘܢ ܠܐ ܒܘܬ ܚܛܪ ܕܗܝ ܗܡܙܡܬܐ ܕܝܘܢܢ ܢܒܝܐ، ܐܠܐ ܚܙܐ ܠܗܘܢ ܒܥܝܢܐ ܕܓܢܝܗܝ ܐܠܗܐ ܡܘܕܝ ܥܒܕܐ ܒܝܗܝ. ܩܪܒܝ ܝܘܡܢ̈ܐ ܕܥܪܗܘܢ ܡܢ ܚܠܛܐ، ܗܪ ܗܘܡܢ ܠܗܘܢ ܒܕܗܘ ܐܠܗܐ ܕܗܡܢܝ ܗܘܘ ܒܝܗ ܡܢ ܩܕܡ ܝܘܢܢ ܢܒܝܐ ܕܝܗܘܐ ܬܡܐ، ܕܝܗܘܐ ܐܫܘܪ ܐܠܗܐ ܐܚܝܕ ܟܠ. ܠܐ ܫܘܚܠܦ ܠܗܘܢ ܗܝܡܢܘܬܐ. ܩܕ ܡܢ ܐܫܘܪ ܐܠܗܐ ܚܫ ܠܗܘܢ ܒܣܓܕܐ ܠܚܕ ܐܠܗܐ ܡܘܚܡܕ، ܡܘܚܡܕ ܓܠܕ ܗܘܐ ܬܡܐ. ܝܢ ܗܝܡܢܘܬܐ ܫܘܚܠܦ ܠܗܘܢ ܠܚܕ ܗܝܡܢܘܬܐ ܚܕܬܐ. ܠܐ، ܗܪ ܗܘܡܢ ܠܗܘܢ ܒܕܗܘ ܐܠܗܐ ܕܗܡܢܝ ܗܘܘ ܒܝܗ ܩܐ ܐܠܦ̈ܐ ܕܐܠܦ̈ܐ ܫܢ̈ܐ. ܐܝܐ ܡܘܙܒܛ ܠܗܘܢ ܡܢ ܒܬܪ ܐܫܘܪ ܢܐܨܪ ܦܠ، ܟܡܐ ܡܠܟ̈ܐ ܐܚܪ̈ܢܐ ܐܬܐ ܠܗܘܢ، ܡܢܕܪܫ ܫܡܐ ܝܗܘܐ ܐܫܘܪ. ܐܫܘܪ. ܐܢ ܚܕܟܡܐ ܐܢܫ̈ܐ ܬܘܒܐ، ܪܫܐ ܒܓܢܗ، ܩܕ ܓܘ ܚܕ ܚܠܛܐ ܓܘܪܐ ܝܗܘܐ، ܗܡܘܢܐ ܝܗܘܐ ܒܐܫܘܪ. ܒܬܪ ܝܘܢܢ ܢܒܝܐ ܐܬܐ ܠܗ، ܐܢܝ ܐܗܐ ܗܡܙܡܬܐ ܚܫܒܐ ܠܗ ܝܗܘܐ ܗܡܙܡܬܐ ܕܪܩܘܒܠ ܕܐܫܘܪ، ܠܐ، ܒܫܡܢ̈ܐ ܒܫܚܠܦܝ ܗܘܘ ܠܗܘܢ. ܗܕܐ ܪܚܩܐ ܒܟܠܝ ܗܘܐ ܡܢ ܫܡܐ ܕܐܫܘܪ ܡܐܟܐ ܠLos Angeles ܒܟܠܝ ܪܚܩܐ. ܐܝܢܐ ܗܪ ܚܘܡܝ ܠܗܘܢ ܐܝ ܗܝܡܢܘܬܐ، ܗܪ ܐܫܘܪ ܐܠܗܐ ܗܘܐ ܠܗ ܐܠܗܐ ܕܝܗܝ، ܗܠ ܢܦܠܬܐ ܕܢܝܢܘܐ. ܐܝܡܢ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ، ܡܘܕܝ ܠܗ ܒܗܝܡܢܘܬܐ ܫܪܝܪܬܐ ܕܐܒܗ̈ܬܢ ܩܕܡܝ̈ܐ. ܘܥܒܝܕܐ ܠܗ ܛܘܦܣܐ ܩܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ. ܐܡܝܪܗ ܥܝܒܐ ܥܠܘܟܘܢ، ܒܩܘܪܐ ܒܘܩܪܐ، ܒܥܝܐ ܡܢܝ ܢܝܫܢܩܐ. ܐܡܝܪܗ ܠܐ، ܐܚܬܘܢ ܡܘܕܝ ܢܝܫܢܩܐ ܒܥܝܬܘܢ ܡܢܝ؟ ܐܝܐ ܩܕ ܘܝܠܝܡ ܒܘܫ ܐܡܝܪܗ ܕܘܙ ܡܢܝ. ܐܡܝܪܗ ܡܘܕ، ܥܝܒܐ ܥܠܘܟܘܢ، ܡܘܕ ܒܥܝܬܘܢ ܐܢܐ ܝܗܒܢ ܩܐ ܕܝܘܟܘܢ ܣܒܘܬܝܬ̈ܐ ܐܚܪ̈ܢܐ، ܩܕ ܐܢܐ ܝܘܢ ܒܪܘܢܐ ܕܐܠܗܐ؟ ܐܡܝܪܗ ܩܐ ܕܝܘܟܘܢ ܐܚܟܝ ܛܘܦܣܐ ܕܢܝܢܘܝ̈ܐ ܝܠܗ ܡܠܝܢܐ. ܐܢܝ ܬܘܒ ܠܗܘܢ. ܘܐܡܝܪܗ ܐܢܝ ܒܬ ܩܝܡܝ ܝܘܡܐ ܕܕܝܘܢ، ܒܬ ܥܒܕܝ ܠܘܟܘܢ ܓܘܢܗܟܪ، ܝܢ ܚܝܒ̈ܐ. مسألة ܐܚܪܬܐ ܟܠܘܟܘܢ ܝܕܥܝܬܘܢ. ܫܓܠܐ ܚܕܬܐ ܥܒܕܐ. ܕܝܘ ܨܦܝܝ مسألة ܨܦܝܐ ܠܝ ܩܐ ܒܢܝ̈ ܡܠܬܢ. ܕܝܠܢ ܕܐܢܝ ܠܐ ܐܚܢܢ ܛܠܒܚ ܡܢ ܢܘܟܪ̈ܝܐ ܕܥܪܝ ܡܢ ܕܐܢܝ ܚܠܛܐ، ܐܚܢܢ ܐܚܬܝ ܓܘ ܟܘܪܣܝܢ ܦܫܦܘܫܐ ܓܢܢ. ܓܪܓ ܐܚܢܢ ܟܬܒܢ ܡܟܪܙܢܢ ܗܡܙܡܢ ܠܦܪܣ ܩܠܢ، ܦܪܣ ܚܙܘܢ، ܐܗܐ ܣܪܣܬܘܬܐ ܓܪܓ ܝܕܥܝ ܠܗ. ܘܠܐ ܥܒܕܝ ܬܢܝܬܐ ܥܠܗ ܓܘ ܗܡܙܡܝܬ̈ܐ. ܡܕܪܙܝ ܠܗ ܬܫܥܝܬܐ ܕܐܘܡܬܢ. ܩܕ new generation ܕܝܢܐ ܒܩܝܡܐ ܡܢ ܐܘܡܬܢ ܗܡܢܝ ܒܕܐܗܐ ܬܫܥܝܬܐ ܫܪܝܪܬܐ ܕܐܒܗ̈ܬܢ. ܐܕܝܐ ܝܠܗ ܦܝܫܬܐ ܟܬܝܒܬܐ ܒܢܘܟܪܝܐ، ܘܐܝܬ ܦܝܫܬܐ ܝܠܗ ܡܟܪܙܬܐ ܩܐ ܕܝܘܟܘܢ ܡܢ ܥܪܩܝܬܐ ܕܐܬܘܪ. ܗܝ ܥܕܢܐ ܒܚܙܝܬܘܢ ܐܠܗܐ ܒܬ ܚܙܐ ܐܘܡܬܢ ܓܘ ܓܘܫܬܐ ܝܠܗ، حركة، ܗܝ ܥܕܢܐ ܩܘܠܐ ܡܟܡܠܢ ܡܢܗ. ܐܝܢܐ ܟܡܐ ܕܚܙܝܢ ܚܕ ܬܒܝܢܐ ܚܝܫܐ ܒܝܗ، ܗܠ ܒܠܐ ܡܒܬܠ ܠܗ. ܕܐܡܪ ܐܢܐ ܡܠܬ ܐܢܐ ܫܡܝ ܘܗܝܡܢܘܬܝ ܣܘܒܝܐ ܠܝ ܒܐܝܕܗ، ܐܢܐ ܐܢܫ̈ܐ، ܐܢܐ ܠܐ ܝܢܐ أصلاً ܚܫܝܚܐ ܕܩܝܡܝ ܥܒܕܝ ܕܝܘܢ ܩܐ ܐܢܫ̈ܐ ܐܚܪ̈ܢܐ. ܒܥܝܬܘܢ ܠܗ ܡܢܕܝ؟ ܐܢ ܠܐ ܒܥܝܬܘܢ ܝܠܐ، ܫܪܚ ܫܘܠܐ. ܫܓܠܐ ܚܕܬܐ ܕܥܪܚ ܥܡܘܟܘܢ ܓܘ ܣܗܡܐ ܐܚܪܝܐ ܕܚܘܪܙܐ. ܫܠܡܐ. ܩܕ ܡܛܚ ܠܢܝܫܢܐ.